ܐܬܪܝ ܡܘܚܒ̈ܐ، ܫܠܡܐ ܠܘܟܘܢ ܐܝܬ ܟܐ ܡܨܦܝܝ ܝܠܗ، ܐܝܟܐ ܕܝܬܝܒܐ ܝܠܗ ܚܘܪܙܐ ܓܫܘܩܐ ܝܬܘܢ ܒܚܙܝܐ ܝܬܘܢ، ܒܫܝܢܐ ܐܬܝܬܘܢ ܠܚܘܪܙܐ ܐܬܘܪܝܐ ܕܐܕܝܘܡ. ܐܢ ܬܠܬܒܫܒܐ ܝܠܗ ܓܘ ܟܠܝܦܘܪܢܝܐ، ܣܥܬ 10 ܒܪܫ ܝܠܗ، ܥܕܢܐ ܕܚܘܪܙܐ ܐܬܘܪܝܐ ܕܐܕܝܘܡ ܝܠܗ. ܐܚܢܢ ܟܠ ܬܠܬܒܫܒܐ ܩܬܘܟܘܢ ܟܐ ܐܬܚ ܣܥܬ 10 ܒܪܡܫܐ ܒܥܕܢܐ ܕܟܠܝܦܘܪܢܝܐ، ܩܕ 9 ܦܪܓܐ ܒܥܕܢܐ ܕܐܝܪܢ ܒܗܘܝܐ ܝܠܗ، ܩܘܪܒܐ ܣܥܬ 7 ܦܪܓܐ، 8 ܓܘ ܝܘܪܘܦ ܝܠܗ، ܓܘ ܢܝܘܝܘܪܟ ܣܥܬ 1 ܒܪܟܐ ܒܠܝܠܐ ܝܠܗ، ܫܝܟܓܘ ܣܥܬ 12، ܝܥܢܝ ܟܠܢܐܝܬ ܥܕܢܐ ܗܡܘܢܐ ܝܘܢ ܝܬܝܒܐ ܝܬܘܢ ܒܚܙܝܐ ܝܬܘܢ. ܐܚܢܢ ܩܕ ܒܬ ܗܘܝܐ ܠܢ ܐܪܚܐ ܐܝܩܪܐ ܡܝܩܪܐ ܒܝܬ ܟܘܠܝܐ ܡܢ ܐܝܪܢ، ܩܝܘܡܐ ܕܐܝܪܢ ܐܬܘܪܝܐ ܓܘ ܦܪܠܡܢ ܕܐܝܪܢ، ܒܬ ܗܘܐ ܐܪܚܐ ܕܝܢܝ ܒܬܪ ܚܕ ܟܡܐ ܕܩܝܩ̈ܐ ܐܚܪ̈ܢܐ. ܐܚܢܢ ܒܘܩܪ̈ܐ ܡܘܬܒܐ ܟܐ ܡܨܝܬܘܢ ܓܘ Facebook ܩܬܢ ܒܘܩܪ̈ܐ ܫܕܪܝܬܘܢ، ܐܢ ܐܝܬܠܘܟܘܢ ܒܘܩܪ̈ܐ، ܐܚܢܢ ܓܘܘܒܐ ܒܝܗܒܚ ܠܗܘܢ. ܬܢܚ ܠܗ ܩܐ ܩܝܘܡܐ، ܗܘ ܩܬܘܟܘܢ ܓܘܘܒ ܠܗ. ܐܝܢܐ ܡܢ ܩܕܡ ܐܢܐ ܒܘܫ ܙܘܕܐ ܐܙܠܢ ܟܠܝ ܩܒܠ ܡܫܝܢܐ، ܠܐ، ܪܒܐ ܒܫܝܢܐ ܐܬܝܬ. ܚܕܐ ܐܚܪܬܐ. ܐܚܢܢ ܡܘܕܝ ܠܐ ܝܬܢ ܒܫܝܢܐ ܐܬܝܬ. ܫܠܡܐ ܥܠܘܟܘܢ، ܐܢܐ ܝܘܢ ܓܝܬܢܐ ܠܙܪ، ܒܐܬܝܐ ܩܐ ܕܝܘܡ ܥܠ ܒܝܬ ܦܬܘܟܘܢ ܩܐ ܕܐܗܐ ܚܘܪܙܐ ܕAssyrian Today Network. ܚܘܒ ܓܝܬܢܐ، ܬܡܠ ܚܕܒܫܒܐ. ܗܐ. ܚܕ ܝܘܡܐ ܪܒܐ ܣܘܕܢܐ ܝܗܘܐ، ܪܒܐ ܡܠܝܐ ܡܢ ܚܘܒܐ، ܚܕ energy ܚܝܠܢܬܐ ܓܘ ܒܝܬ ܫܘܬܦܘܬܐ ܕܝܗܘܐ. ܐܠܬܘ ܩܡ ܕܟܠ ܝܠ̈ܐ ܕܝܢ involve ܝܗܘܐ ܓܘ ܕܐܗܐ ܫܘܠܐ، ܐܬܐ ܠܗܘܢ ܡܘܚܙܝܐ ܠܗܘܢ ܕܒܠܫܬܐ ܓܘܠܐ. ܘܕܬܠܬܐ ܚܙܡܬܝ ܒܚܬܡ ܟܐ ܚܙܝܬ ܕܐܢܝ، ܚܕ energy ܪܒܐ ܨܦܝܝ ܫܦܝܪܬܐ ܬܡܐ ܒܪܝܐ ܝܗܘܐ. ܗܘܝܬ ܒܣܝܡܬܐ، ܐܢܐ ܡܢ ܓܒܐ ܕܟܠ ܐܬܘܪ̈ܝܐ ܕܝܢ ܬܡܐ ܝܘܢ، ܝܢ ܠܐ ܝܗܘܐ ܬܡܐ، ܩܐ ܡܢܬܐ ܒܛܝܢܐ ܝܘܢ، ܩܕ ܡܢܕܝ ܫܦܝܪܐ ܫܘܪܐ ܥܒܕ ܠܗ. ܗܘܝܬ ܒܣܝܡܐ ܡܝܩܪܐ ܓܘܪܓ، ܐܢܐ ܪܒܐ ܒܚܕܝܐ ܝܘܢ ܩܕ ܐܝܬ ܗܘܐ ܠܝ ܚܕ ܣܗܡܐ، ܐܡܣܢ ܗܘܐ ܚܕ ܗܝܪܢܬܐ ܝܢ ܗܘܐ، ܩܕ ܟܠܢ ܡܘܝܕܠܐ، ܐܗܐ ܡܠܬܢ ܚܕ ܝܘܡܐ ܗܘܝ ܗܘܐ ܠܢ ܫܦܝܪܐ ܘܚܕܝܐ ܡܘܝܕܠܐ. ܘܟܠ ܢܝܫܐ ܕܐܗܐ ܐܪܚܘܬܐ ܝܗܘܐ ܒܘܬ ܚܛܪ ܕܐܢܝ ܝܠ̈ܐ ܡܢܬܢ ܓܝܠܐ ܩܕ ܬܡܐ ܝܢܐ. ܒܥܝܚ ܓܡܥܚ ܠܗܘܢ، ܬܦܩܝ ܒܘܝܕܠܐ، ܘܚܕ friend ܗܘܝ ܡܘܝܕܠܐ. ܝܥܢܝ ܚܕܟܡܐ ܡܢܝܗܝ ܐܡܪܐ ܗܘܐ، ܐܢܐ ܒܢ ܦܦܢ، ܠܐ ܡܨܢ، ܝܐ ܐܝܬ ܗܘܐ ܠܢ models ܝܠ̈ܐ، ܐܝܬ ܗܘܐ ܠܢ models ܒܢܬ̈ܐ، ܩܡܬܐ ܪܒܐ ܟܬܢܘܬܐ ܐܝܬ ܗܘܐ ܠܢ ܒܝܗ ܩܕ ܐܬܝ. ܐܝܢܐ ܥܕܢܐ ܕܒܚܙܝܐ ܝܘܢ ܗܘܐ backstage ܩܕ ܐܢܝ ܟܡܐ ܡܘܝܕܠܐ ܚܘܒܢ̈ܐ ܨܦܝܝ، ܚܕ ܩܐ ܕܗܘ ܐܚܪܢܐ ܗܝܘܪܐ ܗܘܐ، ܐܚܟܝ ܟܠܝܬܐ ܗܘܐ ܓܫܘܩܐ ܗܘܐ، ܚܕ ܒܘܣܡܐ ܪܒܐ ܓܘܪܐ ܗܘܐ ܩܕ ܒܚܙܝܐ ܝܘܢ ܗܘܐ ܐܢܝ ܝܠ̈ܐ ܡܢܬܢ ܬܡܐ ܕܚܕ. ܐܚܪܢܐ ܟܠ ܕܝ ܫܘܠܐ ܫܘܬܦܘܝܬ̈ܐ، ܦܪܝܫܐܝܬ ܫܘܬܦܘܝܬ̈ܐ. ܠܐ ܝܠܗ ܐܚܟܝ ܫܘܠܐ ܕܥܘܡܪ̈ܢܐ ܩܕ ܡܬܦܩܝ ܐܢܫ̈ܐ ܘܚܙܝ ܐܘܝܕܠܐ. ܟܠܢܐܝܬ ܨܦܝܝ ܝܠܗ ܩܕ ܐܬܝ ܬܡܐ ܬܦܩܝ ܒܐܘܝܕܠܐ. ܚܕ ܥܕܢܐ ܓܘ convention ܟܐ ܐܙܠܚ ܗܘܐ، ܓܗܝܠܘܬܐ، ܪܒܐ ܓܒܪ̈ܐ ܡܢ ܬܡܐ ܩܘܪܒܢ. ܪܒܐ ܐܢܫ̈ܐ ܬܦܩ ܠܗܘܢ ܒܐܘܝܕܠܐ، ܓܒܪ ܠܗܘܢ، ܚܙܐ ܠܗܘܢ ܐܘܝܕܠܐ، ܡܘܚܒ ܠܗܘܢ ܩܐ ܐܘܝܕܠܐ. ܘܐܗܐ ܫܘܠܐ ܫܘܬܦܝܐ ܩܕ ܐܚܢܢ ܒܥܒܕܐ ܝܘܚ ܓܘ ܫܘܠܢ ܫܘܬܦܝܐ، ܪܒܐ ܫܦܝܪܐ، ܪܒܐ ܨܦܝܝ ܝܠܗ. ܬܒܝ ܡܢ ܕܐܢܝ ܡܢܕܝܢ̈ܐ ܒܘܫ ܙܘܕܐ ܒܚܝܠܐ ܕܐܠܗܐ ܩܕ ܫܘܬܦܘܬܐ ܚܕ energy ܚܕܬܐ ܓܘܗ ܐܝܬܢ. ܝܠ̈ܐ ܒܢܬ̈ܐ ܓܗܠܢ، ܕܒܪܢܐ ܓܗܠ ܝܠܗ، ܚܠܦܬܐ ܓܒܪܢܐ ܓܗܠ ܝܠܗ. ܐܝܬܠܢ ܗܝܒܝ ܐܚܟܝ ܫܡܥܝܢܝ ܐܢܫ̈ܐ ܕܝܢܐ ܡܪܐ ܕܢܣܝܢܐ ܙܐ. ܚܕ ܚܕ ܥܕܢܐ ܓܗܠ ܒܓܢܗ ܒܝܕܥܝܐ ܩܕ ܒܘܫ ܨܦܝܝ ܒܝܕܥܝܐ ܝܠܗ. ܐܝܢܐ ܟܠ ܓܗ ܚܫܒܢܬܐ ܢܣܝܢܐ ܓܗ ܩܢܬܐ. ܠܐ ܓܘ ܡܕܪܣܐ ܒܬ ܡܫܟܚܬ، ܠܐ ܓܘ ܒܝܬܐ ܒܬ ܡܫܟܚܬ، ܠܐ ܓܘ ܫܘܠܐ. ܐܢ ܦܘܠܚܢܐ ܕܓܘ ܫܘܠܐ ܒܪܚܫܐ ܓܪܘܣ ܠܘܟ، ܢܣܝܢܐ ܕܫܘܠܐ ܡܫܟܚܐ ܝܘܬ. ܦܪܝܫܐܝܬ ܢܣܝܢܐ ܕܚܝܘܬܐ ܡܢ ܚܠܛܐ ܕܐܢܫ̈ܐ ܝܢܐ ܒܣ. ܚܕ ܐܢܫܐ ܡܓܕ ܗܘܐ ܨܠܝܠܐ، ܡܢ ܚܠܛܐ ܕܐܢܫ̈ܐ ܐܚܪ̈ܢܐ ܟܐ ܝܠܦܢܝ ܩܕ ܡܘ ܥܒܕܢܝ. ܐܝܢܐ ܐܝܬܠܝ ܗܝܒܝ ܩܕ ܐܢܝ ܝܠ̈ܐ ܫܘܬܦܘܬܐ ܗܘܢܢ̈ܐ ܒܬ ܗܘܝܢܝ، ܫܡܥܝܢܝ ܐܢܫ̈ܐ ܒܘܫ ܓܘܪ̈ܐ ܡܢ ܓܢܗ، ܫܘܠܢ ܩܕ ܠܙܡ ܒܬ ܥܒܕܝ ܠܝ ܒܗܝܪܬܐ ܕܝܢ، ܟܠܢ ܕܡܘܝܕܠܐ ܓܗ ܩܬܝ ܗܝܪܚ. ܘܐܕܝܘܡ ܐܚܢܢ ܐܝܬܠܢ ܚܕ ܐܪܚܐ ܪܒܐ ܡܝܩܪܐ، ܗܡܙܡܚ ܡܢܗ، ܡܢ ܐܝܪܢ ܒܐܬܝܐ ܡܝܩܪܐ ܒܝܬ ܟܘܠܝܐ. ܩܝܘܡܐ ܕܐܝܪܢ ܓܘ ܐܝܪܢ، ܐܢܝ ܟܡܐ ܫܢ̈ܐ، ܟܡܐ ܕܘܪ̈ܐ ܬܡܐ ܝܠܗ، ܒܣ ܨܦܝܝ ܫܘܠܢ̈ܐ ܥܒܝܕܐ ܝܠܗ. ܐܚܢܢ ܒܥܝܚ ܚܙܚ ܐܕܝܘܡ ܒܬ ܒܩܪܚ ܡܢܗ ܫܘܠܢ̈ܐ ܩܕ ܥܒܝܕܐ ܝܠܗ ܦܪܝܫܐܝܬ ܩܐ ܡܥܡܪܬܐ ܕܥܘܡܪ̈ܢܐ، ܩܐ ܫܘܠܢ̈ܐ ܐܚܪ̈ܢܐ ܩܕ ܠܙܡ ܝܠܗ ܓܘ ܐܬܘܪ̈ܝܐ ܕܝܢ ܓܘ ܐܬܪ̈ܘܬܐ ܩܕ ܒܚܝܐ ܝܢܐ ܣܗܡܐ ܙܘܕܐ ܓܘ ܚܕ ܬܘܕܝܬܐ ܦܪܝܫܬܐ ܝܠܗ. ܩܕ ܝܢ ܪܒܐ ܟܬܘܢ ܓܘܗ ܚܝܬܢ. ܓܘ ܐܝܪܢ ܗܠ ܐܕܝܐ so far ܓܗ so good. ܗܠܒܬ، ܪܒܐ ܨܦܝܝ ܝܠܗ، ܪܒܐ ܡܚܕܝܢܬܐ ܝܠܗ ܩܕ ܡܝܩܪܐ ܒܝܬ ܟܘܠܝܐ ܓܘ ܐܝܪܢ، ܗܝ ܬܡܐ ܝܠܗ. ܐܝܬܠܢ ܡܢܕܪܫ ܚܕ ܗܝܒܝ ܩܕ ܚܕ ܡܢܗ ܐܝܬܠܢ ܬܡܐ ܩܕ ܗܝܪ ܩܬܢ. ܘܐܢܐ ܡܢ ܪܒܐ ܐܢܫ̈ܐ ܫܡܝܥܬܢ، ܪܒܐ ܒܥܝܐ ܝܢܐ، ܪܒܐ ܚܕܝܐ ܝܢܐ ܒܝܗ. ܗܠܒܬ ܟܠ ܕܘܟܐ ܐܝܬܠܢ ܚܕ ܐܢܫܐ ܩܕ ܦܘܠܚܢܐ ܝܠܗ، ܙܚܡܬ ܒܓܪܫܐ ܝܠܗ ܚܕ ܐܚܟܝ ܩܐ ܡܠܬܗ، ܐܝܬ ܡܓܕ ܓܢܗ ܕܒܝܚܗ ܝܠܗ. ܝܥܢܝ ܪܒܐ، ܐܚܢܢ ܓܪܓ ܛܥܝܢܬܐ ܕܡܢܬܐ ܗܘܝ ܠܢ، ܫܟܪܚ ܩܐ ܐܠܗܐ ܩܕ ܐܗܐ ܐܢܫܐ ܬܡܐ ܝܠܗ، ܗܝܘܪܐ ܝܠܗ ܩܐ ܟܠܢ. ܐܚܪܢܐ ܒܐܘܪ̈ܚܬܐ ܦܪ̈ܝܫܐ ܦܪ̈ܝܫܐ. ܡܫܝܚܐ ܟܠ ܠܐ ܩܘܒܠ ܠܗܘܢ. ܣܒܒ ܠܐ ܝܠܗ ܒܥܒܕܐ. ܗܠܒܬ ܚܕ ܐܚܢܢ ܟܘܡܐ ܕܗܘ ܕܐܟܝ ܗܪ ܡܣܠܐ ܢܪܙܝܬܐ ܐܝܬܢ. ܕܘܙ ܝܠܗ. ܚܘܒ، ܩܐ ܫܪܬܐ ܕܚܘܪܙܐ ܡܘ ܐܝܬܠܢ؟ ܐܕܝܐ ܒܬ ܗܘܝ ܠܢ ܚܕܐ ܙܡܪܬܐ ܠܐܝܩܪܐ ܕܟܠ ܐܢܝ ܕܩܕ ܒܕܝܠܕܝܗܝ ܓܘ ܕܐܗܐ ܝܪܚܐ ܝܠܗ، ܐܗܐ ܙܡܪܬܐ ܡܩܪܘܒܐ ܝܘܚ ܩܬܘܟܘܢ. ܐܝܬܠܝ ܗܒܝ ܩܕ ܡܚܒܝܬܘܢ ܠܗ. ܐܗܐ ܙܡܪܬܐ ܐܢܐ ܙܡܝܪܢ، ܐܢ إجازة ܝܗܒܝܬܘܢ، ܩܕ ܐܢ ܩܠܝ ܨܘܕܘܟܘܢ ܠܐ ܐܬܐ ܠܗ، ܟܡ ܣܬܝܒܝ ܡܟܝܦܝܬܘܢ ܠܗ ܚܕܟܡܐ. ܐܝܢܐ ܟܢ ܒܪ ܕܐܗܐ ܙܡܪܬܐ ܒܫܡܝ ܟܡܐ ܡܟܝܦܝ. ܙܡܪܬܐ ܡܚܕܝܢܬܐ ܝܠܗ، ܟܘܡܐ ܕܗܘ ܙܡܪܬܐ ܝܠܗ. ܟܠܢܐܝܬ ܒܪ ܕܐܗܐ ܙܡܪܬܐ ܒܬ ܐܬܚ ܚܕܟܡܐ ܡܓܘܪ̈ܝܬܐ ܝܢܐ، ܗܡܙܡܚ ܡܢ ܝܘܢܬܢ ܒܝܬ ܟܘܠܝܐ، ܩܐ ܝܘܡܐ ܕܐܬܘܪ̈ܝܐ ܓܘ ܦܪܠܡܢ ܕܐܝܪܢ. ܐܙܠܚ ܠܕܐܗܐ ܙܡܪܬܐ ܒܬ ܐܬܚ ܥܡܘܟ ܒܣܝܡܐ ܪܒܐ. ܕܝܪܚ ܚܙܚ ܠܘܟ. ܚܘܒ، ܒܚܫܒܢ ܚܕܟܡܐ. ܕܝܠܝ. ܟܡܐ ܕܐܟܝ ܕܝܠܝ ܟܡܐ ܫܚܠܐ. ܡܘ ܒܕ ܗܘܐ ܙܡܪ̈ܝܬܐ ܝܢܐ، ܒܬ ܐܬܝ ܒܝܬ ܒܣܦܪܢ ܚܙܝ ܙܡܪܬܘܟ ܡܘ ܝܠܗ. ܗܬܡܢ ܫܡܝܥܘܢ ܗܕܟ ܡܕܢܐ. ܐܚܪܢܐ ܙܡܪܬܐ ܕܒܕܝܠܕܐ. ܗܐ ܐܚܪܢܐ. ܪܒܐ ܐܚܪܢܐ، ܠܐ ܒܚܫܒܢ ܐܚܪܢܐ ܫܠܐ ܚܙܝܘ. ܠܐ ܒܫܡܝܘ. ܕܐܗܐ ܙܘܕܐ ܠܝ ܚܡܠܚ، ܟܠ ܦܫܡܬܐ ܒܟܡܪܚ، ܟܠܢ ܒܚܕ ܩܠܐ ܒܙܡܪܚ، ܒܕܝܠܕܐ ܒܚܕ ܒܐܡܪܚ، ܟܠܢ ܒܚܕ ܩܠܐ ܒܙܡܪܚ، ܒܕܝܠܕܐ ܒܚܕ ܒܐܡܪܚ، ܒܕܝܠܕܐ ܚܕ ܒܦܪܝܚܐ، ܚܘܒܐ ܘܚܘܠܡܢܐ ܟܝܚܐ، ܚܝܐ ܕܡܬܚܐ ܝܪܝܟܐ، ܓܘ ܙܒܢܐ ܩܕܝܐ ܦܨܝܚܐ، ܚܝܐ ܕܡܬܚܐ ܝܪܝܟܐ، ܓܘ ܙܒܢܐ ܩܕܝܐ ܦܨܝܚܐ. ܟܠ ܕܨܘܚ ܙܡܢܚ، ܫܟܝ ܒܚܕܪܘܢܚ، ܒܛܠܒܚ ܡܢ ܒܪܝܢܚ، ܐܘ ܗܘܬ ܓܒܪܢܚ، ܒܛܠܒܚ ܡܢ ܒܪܝܢܚ، ܐܘ ܗܘܬ ܓܒܪܢܚ، ܒܕܝܠܕܐ ܚܕ ܒܦܪܝܚܐ، ܚܘܒܐ ܘܚܘܠܡܢܐ ܟܝܚܐ، ܚܝܐ ܕܡܬܚܐ ܝܪܝܟܐ، ܓܘ ܙܒܢܐ ܩܕܝܐ ܦܨܝܚܐ، ܚܝܐ ܕܡܬܚܐ ܝܪܝܟܐ، ܓܘ ܙܒܢܐ ܩܕܝܐ ܦܨܝܚܐ. ܓܡܝ ܫܘܠܐ ܒܥܒܕܐ، ܐܩܠܢ ܒܢܘܬܝ ܒܪܩܕܐ، ܟܠ ܦܘܩܢ ܒܪܓܕܐ، ܙܥܘܪܐ ܘܓܘܪܐ ܒܪܩܕܐ. ܚܘܟܡܬ ܡܝܩܘܕ ܫܢܝ، ܥܡܝ ܚܝܝ ܬܘܪܫܢܝ، ܟܟܐ ܐܬܢ ܦܪܡܬܝ، ܚܩ ܛܠܚ ܠܟ ܡܢܝ، ܒܕܝܠܕܐ ܚܕ ܒܦܪܝܚܐ، ܚܘܒܐ ܘܚܘܠܡܢܐ ܟܝܚܐ، ܚܝܐ ܕܡܬܚܐ ܝܪܝܟܐ، ܗܡܫܐ ܩܕܝܐ ܦܨܝܚܐ، ܚܝܐ ܕܡܬܚܐ ܝܪܝܟܐ، ܓܘ ܙܒܢܐ ܩܕܝܐ ܦܨܝܚܐ. ܡܪܝܐ ܦܬܚ ܟܘܬܝ، ܚܝܚ ܡܠܝ ܒܘܟܬܝ، ܕܐܝܡ ܓܘ ܡܢܬܝܬܝ، ܬܚܘܬ ܐܩܒܠ ܚܬܝ، ܕܐܝܡ ܓܘ ܡܢܬܝܬܝ، ܬܚܘܬ ܐܩܒܠ ܚܬܝ، ܒܕܝܠܕܐ ܚܕ ܒܦܪܝܚܐ، ܚܘܒܐ ܘܚܘܠܡܢܐ ܟܝܚܐ، ܚܝܐ ܕܡܬܚܐ ܝܪܝܟܐ، ܗܡܫܐ ܩܕܝܐ ܦܨܝܚܐ، ܚܝܐ ܕܡܬܚܐ ܝܪܝܟܐ، ܓܘ ܙܒܢܐ ܩܕܝܐ ܦܨܝܚܐ. ܡܢ ܢܘܫܝ ܒܪܩܕܐ، ܟܠܝ ܦܘܡܢ ܒܪܓܕܐ، ܙܥܘܪܐ ܘܓܘܪܐ ܒܪܩܕܐ. ܡܘܬܡܝ ܦܘܢܕ ܫܢܝ، ܥܡܝ ܚܝܝ ܬܘܪܫܢܝ، ܟܟܐ ܐܬܝܢ ܦܪܡܬܝ، ܚܦܛ ܐܟܠܚ ܡܢܝ، ܒܓܠܐ ܕܚܕ ܒܦܪܝܚܐ، ܚܘܒܐ ܚܘܡܢܐ ܟܪܝܚܐ، ܚܝܐ ܕܡܝܬ ܚܝܐ ܝܪܝܚܐ، ܓܙܘܢܐ ܩܕܝܐ ܦܨܝܚܐ. ܐܬܪܐ ܡܘܚܒܐ، ܥܕܢܐ ܐܬܝܬܐ ܝܠܗ ܩܕ ܩܒܠܚ ܒܫܝܢܐ ܩܐ ܩܝܘܡܢ ܡܘܚܒܢ ܝܘܪܡ ܡܝܩܪܐ ܝܘܢܬܢ ܒܝܬ ܟܘܠܝܐ، ܩܕ ܚܡܫܐ ܕܘܪ̈ܝܐ ܦܪܝܫܐ ܝܢܐ ܩܕ ܗܘܝ ܘܟܝܠܐ ܕܐܬܘܪ̈ܝܐ، ܩܝܘܡܐ ܕܐܬܘܪ̈ܝܐ ܓܘ مجلس. ܐܗܐ ܡܚܙܘܝܐ ܝܠܗ ܚܕ ܐܢܫܐ ܩܕ ܫܘܠܗ ܨܦܝܝ ܝܠܗ، ܫܘܠܢ̈ܐ ܒܥܒܕܢ ܐܢܫ̈ܐ ܡܚܘܒܐ ܝܢܐ ܩܕ ܘܬ ܒܝܗܒܐ ܝܢܐ. ܡܢ ܕܐܗܐ ܒܘܫ ܙܘܕܐ ܠܐ ܣܦܪܚ، ܩܒܠܢ ܒܫܝܢܐ ܩܝܘܡܢ ܡܝܩܪܐ ܒܝܬ ܟܘܠܝܐ، ܪܒܐ ܒܫܝܢܐ ܐܬܝܬܘܢ. ܘܬܝܢܐ ܡܢܬܐ ܩܕ ܬܠܝܦܘܢ ܩܬܢ ܥܒܕ ܠܘܟܘܢ، ܐܡ ܨܡܘܝܕܐ ܠܚܕ ܗܡܙܡܬܐ ܥܒܕܝܢܐ. ܚܕ ܫܬܐ ܩܡ ܡܕܝ ܡܢܘܟܘܢ ܗܡܙܘܡܐ ܗܘܐ، ܪܒܐ ܓܠܕܐ ܒܪܐ. ܐܢܐ ܡܩܪܘܒܢ ܚܘܒܝ ܫܠܡܝ ܐܝܩܪܝ ܩܐ ܟܠ ܫܡܥܢ̈ܐ ܡܘܚܒ̈ܐ ܕܦܪܣ ܚܙܘܐ. ܒܚܝܠܐ ܕܐܠܗܐ ܡܪܝܐ ܗܘܐ ܐܝܕܗ ܪܚܡܢܬܐ ܥܠ ܡܢ ܪܫܐ ܕܐܗܐ ܡܠܬܢ ܩܕ ܒܣܠܐ ܓܘ ܐܪܒܥܐ ܦܢܝ̈ܬܐ ܕܬܒܝܠ. ܐܢܐ ܒܛܥܢ ܡܢܬܐ ܡܢܘܟܘܢ ܡܝܩܪܐ ܓܘܪܓ، ܗܘܝܬܘܢ ܒܣܝܡܐ ܥܕܢܐ ܡܘܪܝܙܘܬܘܢ ܩܬܝ. ܚܘܒܝ ܐܝܩܪܝ ܩܐ ܓܢܘܟܘܢ، ܩܐ ܟܠ ܚܕ ܦܪܨܘܦܐ ܕܥܡܘܟܘܢ ܝܢܐ ܘܟܠ ܒܢܝ̈ ܡܠܬܢ، ܟܠ ܐܝܟܐ ܕܝܢܐ ܒܫܡܥܐ ܝܢܐ ܐܗܐ ܚܘܪܙܐ، ܩܘܡ ܕܐܡܨܢ ܗܘܢ ܡܨܘܝܢ ܚܝܠܐ ܕܟܠ ܚܕ ܒܘܩܪܐ، ܟܠ ܚܕ ܦܘܩܕܢܐ ܡܢ ܒܢܝ̈ ܡܠܬܝ ܗܘܐ. ܚܘܒܐ ܕܟܠ ܐܬܘܪ̈ܝܐ ܕܐܝܪܢ ܙܐ ܡܩܪܘܒܢ. ܐܢܝ ܝܘܡܢ̈ܐ ܝܘܡܢ̈ܐ ܕܫܪ̈ܘܬܢ ܝܢܐ ܓܘ ܕܫܬܐ ܫܡܝܢܬܐ ܕܐܘܪܡܝ، ܐܕܝܐ ܓܘ ܐܘܪܡܝ ܝܘܢ، ܡܢ ܐܘܪܡܝ ܗܡܙܘܡܢ ܥܡܘܟܘܢ. ܐܝܬ ܫܡܐ ܕܐܘܪܡܝ ܠܒܘܠܐ ܐܢܐ ܕܡܝ ܒܪܕܟܐ ܝܠܗ، ܓܢܝ ܙܐ ܒܪܓܕܢ. ܩܡܘ ܟܡܐ ܓܗ̈ܐ ܓܘ ܐܝܪܢ ܒܥܝܢ ܐܙܠܢ ܐܘܪܡܝ، ܐܡ ܥܕܢܐ ܬܚܡܢܢ ܩܕ ܐܙܠܢ ܬܡܐ ܠܐ ܝܠܗ ܒܝܬܐ. ܗܡܫܐ ܫܡܝܥܐ ܒܘܬ ܫܪ̈ܘܬܐ، ܗܡܫܐ ܫܡܝܥܐ ܒܘܬ ܗܘܐ، ܒܘܬ ܥܢܒܐ، ܒܘܬ ܟܠ ܚܕ ܡܢܕܝ ܡܢ ܐܘܪܡܝ، ܡܪܕܘܬܐ ܕܝܗ ܩܕ ܝܠܗ ܦܪܝܣܬܐ ܓܘ ܟܠ ܕܘܢܝܐ. ܡܓܕ ܐܢܫ̈ܐ ܥܝܒܐ ܝܠܗ ܐܬܘܪ̈ܝܐ ܓܘ ܐܝܪܢ ܚܝܐ ܐܘܪܡܝ ܠܐ ܗܘܐ ܚܙܝܐ. ܐܬ ܚܙܝܬܘܢ؟ ܗܐ. ܐܚܪܢܐ culture ܕܝܢ ܟܠ ܡܢ ܬܡܐ ܒܝܬܐ ܝܢܐ. ܡܝܩܪܐ ܝܘܢܬܢ، ܓܗܐ ܐܚܪܬܐ ܐܢܐ ܡܢܘܟܘܢ ܗܡܙܡ ܠܝ ܩܘܪܒܐ ܕܚܕ ܫܢܬܐ ܗܘܝܐ ܝܠܗ. ܡܢ ܕܗܘ ܝܘܡܐ ܩܡ ܡܢܘܟܘܢ ܗܡܙܡ ܗܠ ܐܕܝܐ ܡܘܕܝ ܫܘܚܠܦ̈ܐ ܓܘ ܕܐܗܐ ܥܕܢܐ ܐܬܝܢܐ ܩܕ ܐܚܬܘܟܘܢ ܒܕܝ ܐܢܐ ܪܒܐ ܒܕܪܢ ܒܘܬ ܕܐܢܝ ܥܘܡܪ̈ܢܐ ܕܝܢ ܩܕ ܬܡܐ ܦܝܫܐ ܝܢܐ ܡܘܡܪܐ، ܡܘܕܪܙܐ، ܚܕ ܡܢ ܥܘܡܪ̈ܢܐ ܕܝܢ ܒܕܝ آثار تاریخی ܒܝܠ، ܗܝܟ ܐܢܫܐ ܠܐ ܡܨܐ ܡܚܪܒ ܠܗ. ܚܕܟܡܐ ܒܘܬ ܕܐܗܐ ܚܩܝܬܐ ܡܘܕܝ ܓܪܘܝ ܠܗ ܫܘܪܝ ܠܗ ܩܕ ܫܘܪܝ ܠܗܘܢ ܐܢ ܡܬܪ̈ܘܨܐ، ܡܘܕܝ ܐܘܪܚܐ ܝܗܘܐ ܩܕ ܫܘܪܝ ܠܗܘܢ ܡܝܬܐ؟ ܩܡܘ ܫܘܪܝ ܠܗܘܢ ܩܕ، ܝܥܢܝ ܚܘܟܡܐ ܓܢܗ ܐܙܘܙܐ ܦܪܘܥܐ ܝܠܗ، ܡܘܕܝ ܓܪܘܝܐ ܝܠܗ؟ ܚܕܟܡܐ ܐܚܪܬܐ ܒܣܝܡܐ، ܐܢܐ ܬܢ ܥܠ ܐܝܩܪܘܟܘܢ ܡܝܩܪܐ ܓܘܪܓ. ܐܚܢܢ ܪܒܐ ܥܘܡܪ̈ܢܐ ܩܘܪܒܐ ܒܠܟܐ ܕܥܠܠ ܡܢ 100 ܥܘܡܪ̈ܢܐ ܓܘ ܕܫܬܐ ܕܐܘܪܡܝ ܐܝܬܠܢ ܓܘ ܡܘܬܐ ܦܪܝܫܐ، ܚܘܒ ܚܕ ܥܕܢܐ ܟܠ ܡܘܬܐ ܡܠܝܐ ܝܗܘܐ ܡܢ ܒܢܝ̈ ܡܠܬܢ، ܡܠܝܐ ܝܗܘܐ ܐܬܘܪ̈ܝܐ، ܐܝܢܐ ܥܠܬܐ ܕܦܫܡܬܐ ܝܠܗ ܪܒܐ ܡܢ ܡܘܬܢ ܣܦܝܩܐ ܝܢܐ، ܝܥܢܝ ܛܘܦܣܐ ܒܥܝܢ ܡܚܢ، ܩܕ ܚܕ ܡܢ ܥܘܡܪ̈ܢܢ ܩܕ ܪܒܐ ܥܠ ܐܩܠܘܠܐ ܪܒܐ ܨܦܝܝ ܦܝܫܐ ܝܠܗ ܚܘܕܬܐ ܘܙܚܡܬܐ ܦܝܫܐ ܝܢܐ ܓܪܝܫܐ ܥܠܘܗ، ܥܘܡܪܐ ܕܒܠܘܠܢ ܒܥܝܢ ܬܢܢ ܡܪܝ ܬܐܘܡܐ. ܐܝ ܟܡܐ ܥܕܢܐ ܩܡ ܐܕܝܐ ܙܐ ܕܘܟܪܢܐ ܗܘܐ، ܩܕ ܕܘܟܪܢܐ ܕܡܪܝ ܬܐܘܡܐ ܦܝܫܐ ܗܘܐ ܕܒܝܩܐ ܓܘ ܒܠܘܠܢ، ܐܕܝܘܡ ܐܘܦ ܚܕ ܕܢܐ ܐܬܘܪܝܐ ܠܝܬܠܢ. ܐܝܢܐ ܥܘܡܪܐ ܕܡܪܝ ܬܐܘܡܐ ܥܠ ܐܩܠܘܠܐ ܦܝܫܐ ܠܗ ܢܛܝܪܐ ܒܚܡܐ ܕܚܕ ܦܪܨܘܦܐ ܕܩܕ ܓܘܝܕܐ ܒܓܘܝܕܐ ܕܥܘܡܪܐ ܝܠܗ. ܝܥܢܝ ܒܝܬܗ ܓܘܝܕܐ ܒܓܘܝܕܐ ܕܥܘܡܪܐ ܝܠܗ، ܡܫܠܡܢܐ ܝܠܗ، ܩܘܪܕܝܐ ܝܠܗ، ܓܕܝܠܐ ܕܥܘܡܪܐ، ܟܣ ܕܐܘܢ ܟܐ ܗܘܐ ܟܘܢܐ، ܝܥܢܝ ܠܝܬܢ ܫܒܬܐ ܐܢܫ̈ܐ ܠܐ ܐܙܠܝ ܥܘܡܪܐ ܕܡܪܝ ܬܐܘܡܐ ܒܠܘܠܢ. ܒܬ ܐܙܠܝ ܬܡܐ، ܕܗܘ ܐܢܫܐ ܬܟܬܟܝ ܠܗ، ܒܬ ܬܪܥܐ ܬܩܝܠܗ، ܕܘܪܐ ܓܫܩܐ ܟܠ ܡܢܕܝ ܬܡܝܙ ܕܪܬܐ، ܟܢܫܬܐ ܬܘܡܙܬܐ، ܪܒܐ ܨܦܝܝ، ܐܢܫ̈ܐ ܡܪܚܫܢܐ ܙܝܪܬ ܥܒܕܐ ܝܢܐ، ܚܡܘܝܐ ܝܢܐ. ܝܥܢܝ ܥܘܡܪ̈ܢܢ ܐܕܝܘܡ ܣܗܡܐ ܙܘܕܐ ܡܢ ܡܬܘ̈ܬܢ ܥܘܡܪ̈ܢܢ ܓܘ ܚܕ ܗܕܟܐ ܐܝܟܢܝܘܬܐ ܐܝܬܠܗܘܢ، ܩܕ ܐܢܝ ܥܘܡܪ̈ܢܐ، ܥܘܡܪ̈ܢܐ 1300، 500، 600 ܫܢ̈ܐ ܬܫܥܝܬܐ ܐܝܬܠܗܘܢ. ܚܘܒ، ܥܕܢܬܐ ܕܚܕ ܡܬܠܐ ܦܝܫܬܐ ܗܘܐ ܬܘܢܝܬܐ، ܡܥܪܟܐ ܡܢܕܝ ܐܡܝܪܐ ܗܘܐ، ܗܘܫ ܐܠܗܐ ܡܢܘܟ ܐܡܝܪܐ ܗܘܐ، ܐܠܗܐ ܡܢܝ ܝܠܗ ܡܪܝ ܗܘܐ ܡܢܝ. ܐܚܢܢ ܥܕܢܐ ܣܘܦܩܐ ܠܢ ܡܬܘ̈ܬܐ، ܡܬܘ̈ܬܢ ܣܦܝܩ ܠܗܘܢ، ܐܢܝ ܥܘܡܪ̈ܢܢ ܦܝܫ ܠܗܘܢ، ܒܝܗܝ ܕܘܝ ܒܝܗܝ ܚܕ ܐܝܟܢܝܘܬܐ ܒܪܝܐ ܝܠܗ ܐܚܪܢܐ ܚܕ ܬܫܥܝܬܐ ܕܐܠܦ̈ܐ ܫܢ̈ܐ، ܐܠܦ̈ܐ ܫܢ̈ܐ، ܒܐܬܝܐ ܕܚܕ ܕܐܢܐ ܥܘܡܪܐ ܝܠܗ ܦܝܫܐ ܠܬܡܐ. ܟܝܢܐܝܬ ܥܕܢܐ ܠܐ ܡܛܝܬܐ ܗܘܝܐ ܥܠܘܗ ܒܝܬ ܢܚ، ܥܕܢܐ ܟܠܢ ܬܒܚܙܝܐ ܝܘܚ ܗܘܐ ܒܩܪ̈ܝܬܐ ܗܘܐ، ܒܕܘܒܐ ܗܘܐ، ܒܩܨܬ ܕܪܒܐ ܡܢ ܥܘܡܪ̈ܢܢ ܒܠܟܐ ܒܛܝܢܐ ܗܘܐ، ܦܝܫܐ ܗܘܐ ܡܘܡܪܐ، ܝܢ ܚܕ ܓܪܓ ܪܝܫܐ ܗܘܐ ܠܥܘܡܪ̈ܢܐ، ܟܠ ܐܢܝ ܫܛܝ̈ܐ ܒܬ ܗܘܐ ܚܪܒܐ، ܓܘ ܐܝܟܢܝܘܬܐ ܕܡܠܬܢ ܠܐ ܝܗܘܐ ܚܕ ܡܠܬ ܡܪܐ ܕܐܝܬܝܩܘܢ، ܚܕ ܡܠܬ ܡܪܐ ܕܡܪܕܘܬܐ، ܚܕ ܡܠܬ ܩܕ ܐܝܬܠܗ ܟܘܟܐ، ܐܝܬܠܗ ܥܩܪܐ. ܥܕܢܐ ܒܪܚܫܚ ܗܘܐ ܠܕܐܢܝ ܥܘܡܪ̈ܢܐ ܚܙܝܬܐ ܗܘܝܐ ܗܘܐ، ܫܪܝܬܐ ܗܘܐ ܠܗ ܩܐ ܡܥܡܪܬܐ ܚܕܬܐ. ܠܝܬܢ ܡܬܐ، ܠܝܬܢ ܥܘܡܪܐ ܕܓܘ ܕܫܬܐ ܕܐܘܪܡܝ ܒܚܕ ܡܢ ܡܬܘ̈ܬܐ، ܐܢܫ̈ܐ ܕܡܢ ܕܐܢܝ ܡܬܘ̈ܬܐ ܩܕ ܐܕܝܘܡ ܡܢ ܓܘ ܡܬܐ ܦܠܝܛܐ ܝܢܐ ܓܘ ܡܕܝܢܬܐ ܒܚܝܐ ܝܢܐ، ܝܢ ܓܘ ܬܗܪܢ ܒܚܝܐ ܝܢܐ، ܝܢ ܓܘ ܐܬܪ̈ܘܬܐ ܐܚܪ̈ܢܐ ܒܚܝܐ ܝܢܐ، ܠܐ ܗܘܐ ܠܗܘܢ ܚܘܒܐ ܩܐ ܚܕܬܐ ܡܥܡܪܬܐ ܚܡܝܬܐ ܕܐܢܝ ܥܘܡܪ̈ܢܐ. ܗܝܪ̈ܝܬܐ ܟܠܢܐܝܬ ܒܐܬܝܐ ܝܢܐ ܒܪܚܫܐ ܝܢܐ. ܪܒܐ ܡܢ ܥܘܡܪ̈ܢܢ، ܐܚܢܢ ܐܕܝܘܡ ܗܘܝܐ ܝܢܐ ܓܘ ܪܝܙܐ ܕميراث فرهنگی ܕܐܬܪܐ، ܝܥܢܝ جزء ثبت ܗܘܝܐ ܝܢܐ بعنوان ܕميراث فرهنگی، ܝܥܢܝ ܚܕ ܕܘܟܐ ܥܬܝܩܬܐ ܩܕ ܐܬܪܐ ثبت ܥܒܕܘ ܠܗ، ܓܘ ܚܕܟܡܐ ܐܝܟܢܝܘܬܐ، ܚܕܟܡܐ ܗܝܪ̈ܝܬܐ ܥܒܕܐ ܝܢܐ ܩܐ ܚܡܝܬܐ، ܝܥܢܝ ܗܪ ܒܕܗܘ ܣܝܣܬܡ ܕܥܘܡܪܐ ܐܝܬܠܗ ܠܐ ܐܬܐ ܫܘܚܠܦܐ. ܐܢ ܚܕ ܕܐܢܐ ܚܘܕܬܐ ܒܥܝܐ ܝܠܗ ܠܚܕ ܕܐܢܐ ܥܘܡܪܐ ܐܬܐ ܐܡܐ ܟܐ ܐܡܐ کارشناسان میراث فرهنگی ܒܐܬܝܐ ܝܢܐ ܩܕ ܗܪ ܒܕܗܘ ܫܟܠ ܕܝܗܘܐ ܦܐܫ ܡܘܡܪܐ، ܝܥܢܝ ܗܝ اصالت ܦܝܫܐ ܢܛܪܬܐ. ܐܕܝܐ ܡܚܙܘܝܐ ܥܘܡܪܐ ܕܡܘܢܐ، ܐܗܐ ܚܕ ܡܢ ܕܐܢܝ ܩܕ ܒܬ ܦܝܫ ܚܘܡܝܐ، ܠܐ تفاوت ܩܕ ܐܬܘܪ̈ܝܐ ܗܘܝ ܬܡܐ ܠܐ ܗܘܝ ܬܡܐ، ܐܗܐ ܥܘܡܪܐ ܒܚܫܒܢ ܒܬ ܦܝܫ، ܝܥܢܝ ܥܘܡܪܐ ܕܡܘܢܐ ܟܡܐ ܪܚܩܐ ܝܠܗ ܡܢ ܡܬܘ̈ܬܐ ܐܚܪ̈ܢܐ، ܩܕ ܐܬܘܪ̈ܝܐ ܡܪ ܒܐܬܝܐ ܝܢܐ ܬܡܐ ܟܠ ܫܒܬܐ، ܡܚܙܝܐ ܒܐܬܝܐ ܝܢܐ ܒܬܦܩܐ ܝܢܐ. ܟܡܐ ܪܚܩܐ ܡܢ ܡܬܘ̈ܬܐ ܕܐܬܘܪ̈ܝܐ ܕܝܢ، ܝܢ ܡܢ ܡܕܝܢܬܐ ܟܡܐ ܪܚܩܐ ܝܠܗ؟ ܩܘܪܒܐ 40، 50 ܟܝܠܘܡܬܪ ܪܚܩܐ ܝܢܐ. ܐܝܢܐ ܥܘܡܪܐ ܕܡܪܬܝ ܡܪܝܡ ܡܘܢܐ، ܡܘܢܐ ܩܘܪܒܐ ܕܒܠܘܠܢ ܝܠܗ، ܝܥܢܝ ܡܘܢܐ ܒܠܘܠܢ ܩܘܪܒܐ ܕܥܘܝܕܠܢ. ܡܘܢܐ ܐܕܝܐ ܪܒܐ ܓܘܪܘܣܬܐ ܝܠܗ، ܝܥܢܝ ܐܨܠܢ ܚܕ ܪܒܐ، ܚܕ ܡܢ ܡܬܘ̈ܬܐ ܓܘܪ̈ܐ ܐܝܬ ܠܗ ܓܠܕܘܬܐ ܒܠܟܐ ܕܐܬܝܐ ܚܕܪܐ ܠܚܕ ܕܐܢܐ ܫܪܟ، ܐܝܢܐ ܐܘܦ ܚܕ ܕܐܢܐ ܦܪܨܘܦܐ ܡܢ ܡܠܬܐ ܕܝܢ ܓܘܗ ܠܝܬܢ ܒܚܝܐ، ܠܐ ܐܕܝܐ ܒܫܢ̈ܐ ܡܢ ܩܕܡ ܩܘܝܡܐ ܙܐ ܠܝܬ ܗܘܐ ܠܢ، ܠܐ ܒܠܘܠܢ، ܠܐ ܡܘܢܐ، ܩܕܡ ܩܘܝܡܐ ܕܐܬܪܐ ܙܐ ܗܘܐ ܠܗ، ܓܘܗ ܒܢܝ̈ ܡܠܬܐ ܕܝܢ ܠܝܬ ܗܘܐ ܠܢ ܚܝܐ. ܗܪ ܡܢ ܕܗܝ ܥܕܢܐ ܥܘܡܪܐ ܕܡܘܢܐ ܚܕ ܡܢ ܥܘܡܪ̈ܢܐ ܗܘܐ ܩܕ ܩܕܡ ܩܘܝܡܐ ܓܘ ܐܬܪܐ ܗܘܐ ܠܗ، ܒܢܝ̈ ܡܘܢܐ ܥܡܪ̈ܢܐ ܓܘ ܬܗܪܢ، ܓܘ ܐܘܪܡܝ، ܐܢܝ ܡܘܬܒ ܠܗܘܢ ܘܥܘܡܪܐ ܚܘܕܬ ܠܗܘܢ ܐܕܝܘܡ ܙܐ ܒܠܟܐ ܕܣܘܪ̈ܝܬܐ ܘܫܟܠ̈ܐ ܒܚܙܝܐ ܝܬܘܢ، ܚܙܝܬܘܢ ܠܗܘܢ، ܐܝܢܐ ܓܘ ܚܕ ܐܝܟܢܝܘܬܐ ܪܒܐ ܥܠ ܐܩܠܗ ܫܦܝܪܐ ܥܬܝܩܐ، ܝܥܢܝ ܚܕ ܡܢܕܝ ܠܐܢܫܐ ܥܒܪ ܠܗ ܓܘ ܥܘܡܪܐ، ܟܪ ܡܬܘܝܐ ܠܗ ܥܠ ܐܢܫܐ. ܘܪܒܐ ܡܐܟ ܡܘܢܐ ܥܘܡܪ̈ܢܐ ܐܝܬܠܢ ܩܕ ܡܪܢ ܐܘܦ ܚܕ ܦܪܨܘܦܐ ܠܝܬܢ ܓܘܗ ܒܚܝܐ. ܐܢܐ ܚܕܟܡܐ ܡܬܘ̈ܬܐ ܩܕ ܐܕܝܘܡ ܐܝܬܠܢ ܐܢܫ̈ܐ ܒܚܝܐ ܝܢܐ ܘܥܘܡܪ̈ܢܐ ܚܘܕܬܐ ܝܢܐ، ܒܥܝܢ ܐܝܩܪܘܟܘܢ ܬܢܝܢ. ܗܪ ܐܚܢܢ ܥܘܡܪܐ ܕܡܪܝ ܫܠܝܛܐ ܩܘܕܡܐ ܕܥܒܪܗ ܝܗܘܐ ܕܘܟܪܢܐ ܕܡܪܝ ܫܠܝܛܐ. ܝܥܢܝ ܩܘܕܡܐ ܠܐܟܐ ܚܕ تعطيل ܝܗܘܐ ܝܘܡܐ ܐܚܪܢܐ ܗܘܐ ܕܘܟܪܢܐ، ܐܝܢܐ ܩܘܕܡܐ ܕܒܝܩܐ ܗܘܐ ܗܡ ܓܘ ܕܘܬܟܐ، ܗܡ ܓܘ ܐܪܕܫܝ. ܓܘ ܕܐܢܝ ܬܪܝ ܡܬܘ̈ܬܐ ܥܘܡܪܐ ܕܡܪܝ ܫܠܝܛܐ ܐܝܬܢ، ܕܒܝܩܐ ܗܘܐ ܕܘܟܪܢܗ، ܪܙܐ ܦܝܫܐ ܗܘܐ ܩܘܕܫܐ، ܦܝܫܠܗ ܩܘܕܫܐ ܓܘܗ. ܐܢܐ ܩܘܕܡܐ ܓܢܝ ܓܘ ܕܘܬܟܐ ܟܢ ܗܘܐ ܬܡܐ. ܥܘܡܪܐ ܒܢܝ̈ ܕܘܬܟܐ ܪܒܐ ܫܦܝܪܐ ܚܘܕܬܘܢܐ، ܝܥܢܝ ܓܘ ܚܕ ܟܢܝܬܐ ܪܒܐ ܨܦܝܝ، ܕܪܬܐ، ܙܘܪܙܐ، ܡܘܫܘܝܐ، ܟܐܦܐ، ܥܒܝܕܐ، ܕܘܟܢ̈ܐ ܡܚܝܐ، ܨܝܒܢ̈ܐ ܩܕ ܐܢܫ̈ܐ ܝܬܒܝ ܩܘܕܡܐ ܒܠܟܐ ܚܕ 400، 500، 600 ܓܢܝܗܝ ܙܘܕܐ ܒܠܟܐ ܝܬܝܒܐ ܓܘ ܕܪܬܐ ܕܡܪܝ ܫܠܝܛܐ ܒܬܪ ܪܙܐ ܩܘܕܫܐ ܗܘܐ، ܚܕ ܛܥܡܬܐ ܗܘܕܪܐ ܗܘܐ، ܕܘܟܪܢܐ ܕܡܪܝ ܫܠܝܛܐ ܕܒܝܩܐ ܗܘܐ. ܗܪ ܒܕܗܝ ܟܢܝܬܐ ܓܘ ܡܬܐ ܕܐܪܕܫܝ ܩܕ ܬܡܐ ܙܐ ܥܘܡܪܐ ܚܘܕܬܐ ܝܠܗ، ܦܝܫܐ ܝܠܗ ܒܚܕ ܡܢ ܡܬܐ ܗܝܪ̈ܝܬܐ ܕܐܚܪ̈ܢܐ ܦܪ̈ܨܘܦܐ، ܐܘܢ ܙܐ ܦܝܫܐ ܝܠܗ ܚܘܕܬܐ ܩܕ ܬܢܐ ܥܒܕܝ ܠܗ. ܡܝܩܪܐ ܝܘܢܬܢ. ܐܢܝ، ܝܥܢܝ، ܐܝܬܠܢ ܚܕܟܡܐ ܥܘܡܪ̈ܢܐ ܩܕ ܐܢܝ ܥܘܡܪ̈ܢܐ ܕܝܢ ܟܐ ܦܝܫܝ ܕܒܝܩܐ، ܫܪ̈ܘܬܐ ܒܕܒܩܐ ܝܢܐ، ܗܠܐ ܙܐ ܒتاريخ ܥܬܝܩܬܐ، ܝܥܢܝ ܩܕ ܐܝܬܢ ܚܕܟܡܐ ܓܢܬ̈ܐ ܕܐܚܢܢ. ܕܘܟܪܢܐ ܕܡܪܝ ܫܠܝܛܐ ܚܕ 12 ܝܘܡܢ̈ܐ ܐܚܪ̈ܢܐ، 13 ܝܘܡܢ̈ܐ ܐܚܪ̈ܢܐ ܓܘ ܡܬܐ ܕܩܙܠܫ ܒܬ ܦܐܫ ܕܒܝܩܐ. ܬܡܐ ܙܐ ܚܕ ܥܘܡܪܐ ܙܥܘܪܐ. ܡܝܩܪܐ ܝܘܢܬܢ، ܚܕ ܒܘܩܪܐ ܐܚܪܢܐ ܡܢܘܟܘܢ ܒܬ ܗܘܝ ܠܝ. ܓܘ ܕܐܢܝ ܥܕܢܐ ܩܕ ܒܚܙܝܐ ܝܘܚ ܡܢܕܝܢ̈ܐ ܩܕ ܩܘܡ ܝܢܐ ܓܘ ܥܝܪܩ، ܐܬܘܪ̈ܝܐ ܕܝܢ ܪܒܐ ܡܢܝܗܝ ܥܒܪܐ ܝܢܐ، ܓܘ ܕܘܟܢ̈ܐ ܦܪ̈ܝܫܐ ܒܚܝܐ ܝܢܐ. ܐܢ ܐܚܢܢ ܓܘ ܐܝܪܢ ܐܝܬܠܢ ܐܢܫ̈ܐ ܬܡܐ ܒܚܝܐ ܝܢܐ ܚܕ ܣܗܡܐ، ܐܝܬܠܢ ܥܘܡܪ̈ܢܐ ܬܡܐ، ܗܝܟ ܚܕ ܬܚܡܢܬܐ ܒܝܬܐ ܝܠܗ ܩܕ ܐܚܢܢ ܐܡܨܚ ܐܢ refugee ܕܝܢ ܕܝܢܐ ܒܚܝܐ ܬܚܘܬ ܐܝܕܐ ܕܐܢܝ ܟܦܘܪ̈ܐ، ܬܚܘܬ ܐܝܕܐ ܕܐܢܝ ܩܛܘܠ̈ܐ، ܐܡܨܚ ܡܝܬܚ ܠܗܘܢ ܬܡܐ ܚܕ ܡܚܢܐ ܗܪ ܚܕܟܡܐ ܒܘܫ ܫܠܝܐ، ܝܥܢܝ ܩܕ ܐܡܨܝ ܝܥܢܝ ܐܬܝ ܐܙܠܝ ܒܬܘ̈ܬܐ ܥܕܢܐ ܒܐܬܝܐ ܝܠܗ. ܗܝܟ ܚܕ ܬܚܡܢܬܐ ܦܝܫܬܐ ܝܠܗ ܡܘܩܪܒܬܐ ܩܐ ܚܘܟܡܐ ܕܐܝܪܢ ܝܢ ܓܢܘܟܘܢ ܬܚܡܢܬܐ ܒܘܬ ܐܗܐ ܩܨܬ؟ ܚܘܟܡܐ ܕܐܝܪܢ ܚܘܢܝ ܬܪܥܢ ܘܗܡܫܐ ܩܐ ܐܢܫ̈ܐ ܩܕ ܓܘ ܚܘܙܕܓܐ ܝܢܐ، ܓܘ ܩܝܠܢ ܕܝܢܘܣ ܝܢܐ، ܒܝܢܐ ܦܬܝܚܐ. ܓܘ ܕܐܢܝ ܥܕܢܬ̈ܐ ܕܦܠܫܐ ܕܐܝܪܢ ܥܝܪܩ ܝܗܘܐ ܪܒܐ ܡܢ ܡܠܬܐ ܕܝܢ ܝܬܝܒܐ ܠܐܟܐ. ܩܕܡ ܗܕܐ ܓܘ ܕܐܢܝ ܙܠܘܡܝ̈ܐ ܕܨܕܡ ܟܐ ܥܒܕ ܗܘܐ ܠܗܘܢ ܐܢܫ̈ܐ ܕܝܢ ܚܕܪܝܐ ܝܬܝܒܐ ܠܐܝܪܢ. ܐܝܢܐ ܥܠܬܐ ܕܦܫܡܬܐ ܝܠܗ ܒܬܪ ܕܐܗܐ ܩܨܬ ܕܢܦܠܬܐ ܕܨܕܡ ܫܘܠܐ، ܐܢܫ̈ܐ ܒܟܠ ܕܗܝ ܕܚܕܟܡܐ ܒܘܪܒܙܘܢ ܡܢ ܥܝܪܩ، ܐܘܦ ܚܕ ܐܢܫܐ ܠܐ ܝܠܗ ܐܬܝܐ ܠܓܒܐ ܕܐܝܪܢ. ܩܡܘ ܠܐ ܝܢܐ ܒܐܬܝܐ؟ ܥܠܬܐ ܡܘ ܝܠܗ؟ ܩܡܘ ܠܐ ܝܬܘܢ ܒܟܝܢܐ؟ ܩܡܘ ܠܐ ܝܘܚ ܬܢܘܝܐ ܒܘܬ ܕܝܗ؟ ܗܡܙܡܝ ܗܘܐ، ܚܙܝܡܘܢ ܐܢܐ ܗܘܝ ܠܝ ܬܦܩܬܐ ܐܝܬ ܗܘܐ ܠܝ ܩܕ ܐܝܬ ܗܘܐ ܠܝ ܣܚܒܪܬܐ، ܐܝܬ ܗܘܐ ܠܝ ܬܦܩܬܐ ܓܘ ܥܝܪܩ ܗܘܝܬܐ، ܬܡܐ ܗܡܙܡܝܬ̈ܐ ܕܐܝܬ ܗܘܐ ܠܢ، ܩܕ ܬܪ̈ܥܢܐ ܦܬܝܚܐ ܝܢܐ ܟܐ ܡܨܝ ܐܬܝ، ܗܪ ܐܢܝ ܡܬܘ̈ܬܐ ܩܕ ܐܝܬܠܢ ܣܦܝܩܐ ܝܢܐ، ܟܐ ܡܨܝ ܗܘܐ ܐܬܝ ܗܘܐ ܝܬܒܝ ܗܘܐ ܬܡܐ، ܟܠ ܐܢܝ ܐܚܘܠܬ̈ܐ ܐܝܢܐ ܫܡܢܬܢ ܠܐ ܐܬܐ ܠܗܘܢ، ܝܥܢܝ ܥܠ ܕܐܢܝ تحریم ܕܩܕ ܥܠ ܐܝܪܢ ܐܝܬ ܗܘܐ، ܩܨܬ ܗܘܐ ܠܗܘܢ ܥܠܬܐ ܕܩܕ ܚܕܟܡܐ ܬܚܡܢܝܬ̈ܐ ܗܘܐ ܐܢ ܐܬܚ ܥܠ ܐܝܪܢ، ܡܘܡܟܢ ܐܚܢܢ ܪܗܬܘܬܐ ܠܐ ܗܘܝ ܠܢ، ܒܥܝܚ ܦܠܛܚ ܐܙܠܚ ܒܕܪ ܠܐ ܩܒܠܝ ܠܢ، ܚܕܟܡܐ ܗܕܟܐ ܗܡܙܡܝܬ̈ܐ. ܐܢܫ̈ܢ ܠܐ ܐܬܐ ܠܗܘܢ، ܓܒܢ ܫܘܬܐܣܢ ܙܐ ܠܐ ܗܘܐ ܠܗܘܢ ܡܢܬܝܢ̈ܐ ܩܕ ܐܡܨܝ ܚܕ ܓܘܓܐ ܓܘܓܝ ܠܗ ܡܠܬܢ ܓܡܥܚ ܠܗ، ܚܕ ܕܘܟܐ ܩܢܛܪܢܚ ܠܗ ܩܕ ܐܡܨܝ ܦܝܫܝ ܚܡܝ. ܐܕܝܐ ܓܘ ܐܘܪܕܘܢ ܒܚܝܐ ܝܢܐ، ܓܘ ܬܘܪܟܝܐ ܒܚܝܐ ܝܢܐ، ܕܘܟܢ̈ܐ ܦܪ̈ܝܫܐ ܦܪ̈ܝܫܐ ܚܝܫܐ ܝܢܐ. ܐܝܢܐ ܐܘܦ ܚܕ ܐܢܫܐ ܠܓܒܐ ܕܐܝܪܢ ܠܐ ܐܬܐ ܠܗ، ܘܗܪ ܐܕܝܘܡ ܐܒܝ ܓܘܪܐܬ ܒܥܝܢ ܬܢܢ ܗܘ ܐܬܪܐ ܕܡܢ ܟܠ ܒܘܫ أمنية ܐܝܬܢ، ܪܗܬܘܬܐ ܐܝܬܢ ܓܘܗ، ܐܕܝܐ ܐܬܪܐ ܕܐܝܪܢ ܝܠܗ. ܒܘܫ ܒܚܙܝܐ ܝܬܘܢ، ܒܘܫ ܫܡܥܐ ܝܬܘܢ، ܠܐ ܡܦܩܥܬܐ، ܠܐ ܚܕ ܡܢ ܕܐܢܝ ܠܝܛ̈ܐ، ܠܐ ܚܫܝܚ̈ܐ ܕܩܕ ܐܬܝܐ ܝܢܐ ܩܐ ܦܘܢܝܐ ܕܒܪܢܫܘܬܐ، ܥܝܪܩ، ܣܘܪܝܐ، ܐܢܝ ܓܘܢܚ̈ܐ ܥܒܝܕܐ ܝܠܗܘܢ ܪܝܚܐ ܡܢܝܗܝ ܠܐܟܐ ܠܝܬܢ. ܝܥܢܝ ܡܢ ܓܒܐ ܕܐܬܘܪ̈ܝܐ ܓܘ ܥܝܪܩ، ܡܢ ܕܡܢܝ ܗܘܡܙܡ ܠܗܘܢ ܩܕ ܐܗܐ ܫܘܠܐ ܠܐ ܝܢܐ ܩܘܒܠܗ، ܝܢ ܠܐ ܝܢܐ ܗܘܓܓܐ ܩܕ ܐܬܘܪ̈ܝܐ ܐܬܝ ܬܡܐ؟ ܡܢ ܐܢܫ̈ܐ، ܡܢ ܥܠܡܐ، ܡܢ ܓܒܐ ܕܬܦܩܝܬ̈ܐ ܩܕ ܐܝܬ ܗܘܐ ܠܢ، ܡܪܐ ܗܘܐ ܐܢܫ̈ܐ ܠܐ ܝܢܐ ܡܓܘܒܐ ܐܬܝ. ܐܢܐ ܚܛܪ ܓܘ ܟܕܪܐ ܒܬ ܕܡܟܢܝ، ܓܘ ܟܕܪܐ ܒܬ ܕܡܟܢܝ، ܓܘ ܒܝܬܘܬܐ ܠܐ ܐܬܝܢܝ. ܐܢܫ̈ܢ ܙܐ ܗܡܙܡܝܬ̈ܐ ܥܒܝܕܐ ܝܢܐ ܓܘ ܕܐܢܝ ܐܚܘܠܬ ܫܟܝ ܩܕ ܐܝܬ ܗܘܐ ܠܗܘܢ، ܒܪܟܒܐ ܒܪܚܫܐ ܗܘܐ ܠܗ ܓܒܐ ܕܐܘܪܕܘܢ ܝܢ ܒܪܐ ܗܘܐ ܓܘ ܬܘܪܟܝܐ، ܠܐ ܝܗܘܐ ܒܐܬܝܐ ܠܐܝܪܢ. ܬܪ̈ܥܢܐ ܕܐܝܪܢ ܦܬܝܚܐ ܝܢܐ، ܐܕܝܘܡ ܙܐ ܗܘܝܐ، ܚܙܝܡܘܢ ܒܡܠܝܘܢ̈ܐ ܐܕܝܐ ܐܦܓܢܝ̈ܐ ܐܝܬܢ ܩܕ ܐܬܝܐ ܝܢܐ ܓܘ ܐܝܪܢ ܡܐܟ refugee ܒܚܝܐ ܝܢܐ، ܡܠܝܘܢ̈ܐ. ܝܥܢܝ ܬܪ̈ܥܢܐ ܦܬܝܚܐ ܩܬܗ، ܚܕ ܡܟܠܝܬܐ ܠܝܬܢ ܩܐ ܕܐܢܝ ܕܝܢ. ܡܢ ܥܘܡܪ̈ܢܐ ܕܝܢ ܡܘܕܝ ܪܒܝ، ܡܢ ܥܘܡܪ̈ܢܐ ܕܝܢ ܕܐܟܝ ܝܠܗ ܩܨܬܐ؟ ܐܢ ܩܡܘ ܐܢܝ ܠܐ ܝܢܐ ܡܢܕܝ ܒܫܩܠܐ ܒܓܕܠܐ ܡܫܬܐܠܢܘܬܐ، ܩܕ ܬܐ ܟܡܪ ܐܝܬ ܓܢܗ ܬܢܝ ܚܘܒ ܐܚܢܢ ܥܘܡܪ̈ܢܐ ܬܡܐ ܐܝܬܠܢ، ܫܦܝܪ ܥܘܡܪ̈ܢܐ ܣܘܕܢܐ. ܐܬܪܐ ܫܦܝܪܐ ܝܠܗ، ܫܡܢ̈ܐ ܝܠܗ، ܐܘܪܡܝ ܐܬܪܐ ܕܝܢ ܝܠܗ ܡܢ ܒܝܕܘܪܐ ܒܫܗܪ ܐܘܪܐ ܕܡܝ̈ܐ ܝܠܗ، ܫܡܗ ܐܘܪܡܝ ܐܘܪܐ ܕܡܝ̈ܐ. So، ܐܝܬܘܬܢ ܬܡܐ ܒܝܬܐ ܝܠܗ، ܡܪܕܘܬܢ ܬܡܐ ܒܝܬܐ ܝܠܗ ܡܢ ܦܠܛܐ ܕܐܬܘܪ. So، ܐܢܐ ܒܚܫܒܢ ܡܢ ܚܣܝܘܬܗ ܦܛܪܝܪܟܐ ܕܝܢ ܗܘܡܙܡܬܘܢ، ܡܪܝ ܓܝܘܪܓܝܣ، ܡܢܗ ܗܘܡܙܡܬܘܢ ܩܕ ܐܢܝ ܗܓܓܝ ܠܗ ܩܨܬ. ܐܚܢܢ ܠܐ ܝܕܥܢ، ܒܪܫܢ ܓܘ ܓܕܪܐ ܒܬ ܡܚܚ، ܓܘ ܓܕܢܐ ܒܬ ܡܚܚ، ܟܦܢܐ ܒܓܪܫܢ، ܚܕ ܣܗܡܐ ܕܐܢܝ ܐܢܐ ܒܚܫܒܢ ܡܢ ܐܝܪܢ ܒܬ ܐܬܝܢܝ، ܠܐ ܡܨܝ ܐܬܝ ܐܡܪܝܟܐ، ܝܢ ܠܐ ܡܨܝ ܐܙܠܝ ܐܘܣܬܪܠܝܐ. ܐܗܐ ܬܚܡܢܬܐ ܕܐܡܪܝܟܐ ܩܐ ܟܠܗ ܡܘܟܠܝܬܐ ܝܠܗ. ܩܕ ܐܚܢܢ ܒܬ ܐܙܠܚ ܓܘ ܣܘܝܕܢ، ܒܬ ܐܙܠܚ ܓܘ ܬܘܪܟܝܐ، ܒܠܟܐ ܕܐܙܠܚ ܐܡܪܝܟܐ. ܐܗܐ ܥܠܬܐ ܒܘܫ ܓܘܪܬܐ ܐܗܐ ܝܠܗ. ܡܝܩܪܐ ܓܘܪܓ، ܐܢܐ ܗܪ ܝܘܡܐ ܐܚܪܢܐ ܐܝܬ ܗܘܐ ܠܝ ܚܕ ܬܠܝܦܘܢ، ܠܐ ܒܥܝܢ ܫܡܐ ܠܒܠܢ، ܚܕ ܕܢܐ ܡܢ ܐܚܘܢܘ̈ܬܢ، ܩܕ ܐܗܐ ܒܥܝܐ ܝܠܗ ܐܬܝ ܗܘܐ ܡܐܟܐ ܘܝܙܐ ܫܩܠ ܩܐ ܒܪܬܗ ܩܕ ܐܙܠܐ ܣܘܝܕܢ، ܣܒܒ ܬܡܐ ܠܝܬ ܠܗܘܢ ܓܘ ܓܪܒܝܐ ܣܦܪܬ ܫܘܠܐ. ܐܝܬܐ ܡܕܘܥܝ ܗܘܐ ܐܢܐ ܒܥܝܢ ܡܢ ܒܪܬܝ ܐܬܝܢ، ܟܡ ܙܢ ܐܢܐ ܟܘܝܐ ܠܐ ܦܣܦܘܪܬ ܐܬܝܢ ܥܒܪܢ ܓܘ ܐܝܪܢ، ܩܕ ܩܘܕܡܐ ܐܢܐ ܒܥܝܢ ܐܙܠܢ ܝܘܪܘܦ ܫܘܠܐ ܟܬܪܐ ܠܐ ܗܘܝ ܠܝ. ܐܡܝܪܝ ܩܬܗ ܥܙܝܙܝ، ܝܘܪܘܦ ܐܕܝܘܡܐ ܠܝܬܢ 100 ܓܢܬ̈ܐ ܠܐ ܐܬܝ ܓܘ ܐܝܪܢ ܦܠܛܝ ܐܙܠܝ، ܐܢܝ ܠܐ ܝܢܐ ܐܢܫܘܪ̈ܐ، ܐܚܢܢ ܐܢܫܘܪ̈ܐ ܐܬܚ ܓܘ ܐܝܪܢ ܩܘܕܡܐ ܒܬ ܐܙܠܚ ܚܕ ܐܬܪܐ ܠܐ ܝܗܒܠ ܒܝܣܐ ܩܐ ܕܝܢ. ܚܙܝܡܘܢ ܐܢܝ ܦܣܘܥܝܬ̈ܐ ܒܫܡܢ ܬܢܝܢ ܚܕܟܡܐ ܬܚܡܢܝܬ̈ܐ ܝܢܐ ܩܡ ܐܬܝܐ ܝܢܐ ܒܪܝܐ ܝܢܐ ܓܘ ܡܫܬܐܠܢ̈ܢ، ܓܘ ܫܘܬܐܣܢ، ܓܘ ܦܪܨܘܦܐ ܕܩܕ ܐܝܬܢ، ܕܡܘܕܝ ܝܠܗ ܒܕܐ. ܐܝܢܐ ܒܪܢܫܐ، ܟܠ ܐܢܫܐ ܚܐܪܐ ܝܠܗ، ܓܢܗ ܒܥܝܐ ܝܠܗ ܢܒܬ، ܠܐ ܝܠܗ ܒܥܝܐ ܒܦܘܡܐ ܕܝܘܟ ܕܗܘ ܐܚܪܢܐ، ܕܗܘ ܐܚܪܢܐ ܓܘܒܬ. ܟܠ ܚܕ ܐܢܫܐ ܩܐ ܓܢܗ ܬܚܡܘܢܐ ܝܠܗ، ܐܢܐ ܟܐܡܪܢ ܦܠܛܢ، ܐܙܠܢ ܚܕ ܕܘܟܐ ܩܕ ܒܨܠܡܢܬܐ ܓܢܗ ܨܦܝܝ ܕܗܘܝܐ. ܐܚܪܢܐ ܐܢܝ ܓܘܢܚ̈ܐ، ܐܢܝ ܩܨܬ̈ܐ ܙܐ ܒܚܙܝܐ ܝܘܚ، ܒܫܡܥܐ ܝܘܚ، ܩܐ ܡܝܬܐ ܣܬܘ ܡܢܗ. ܐܝܢܐ ܟܠܢܐܝܬ، ܐܚܟܝ ܐܢܐ ܝܢܐ ܬܢܘܝܢ ܚܛܪܓܡ ܪܒܐ ܓܢܬ̈ܐ، ܚܘܪܙܐ ܕܝܘܟܘܢ ܫܡܥܝ ܠܗ، ܚܙܝ ܠܗ، ܒܥܝܢ ܬܢܢ ܬܪ̈ܥܢܐ ܠܐܟܐ ܦܬܝܚܐ ܝܢܐ، ܟܘ ܦܪܨܘܦܐ، ܟܘ ܐܬܘܪܝܐ ܡܚܘܒܐ ܝܠܗ ܐܬܐ ܠܐܟܐ، ܬܪ̈ܥܢܐ ܩܬܗ ܦܬܝܚܐ ܝܢܐ. ܒܕܪ̈ܥܢܢ ܦܬܚܚ ܠܗܘܢ، ܚܒܩܚ ܠܗܘܢ، ܡܐܟ ܒܢܘܢ̈ܐ ܒܢܬ̈ܐ ܕܡܠܬܢ، ܡܐܟ ܚܕܡ̈ܐ ܕܚܕ ܟܠܦܬ، ܡܐܟ ܕܡܐ ܒܣܪܢ ܦܓܪܢ، ܒܬ ܢܛܪܚ ܠܗܘܢ ܗܠ ܕܗܘ ܝܘܡܐ ܕ ܫܠܡܐ ܗܘܐ. ܐܢܐ ܚܕ program ܡܕܠ ܒܪܐ ܓܘ ܕܐܗܐ ܚܘܪܙܐ، ܡܝܩܪܐ ܝܘܢܬܢ، ܡܕܠ ܒܪܐ ܓܘ ܕܐܗܐ ܚܘܪܙܐ ܟܠ ܫܒܬܐ ܒܬ ܬܢܢ، ܩܡܘܕܝ ܐܚܢܢ ܓܘ ܓܕܢܐ ܒܬ ܡܚܚ، ܓܘ ܟܕܪܐ ܒܬ ܡܚܚ، ܟܦܝܢ̈ܐ ܦܝܫܐ، ܝܠ̈ܐ rape ܥܒܕܐ ܝܢܐ، ܒܢܬ̈ܢ ܓܘ ܓܢܒܐ ܝܢܐ، ܩܬܢ ܒܩܛܠܐ ܝܢܐ، ܐܝܢܐ ܠܐ ܒܥܚ ܐܙܠܚ ܐܬܚ ܓܘ ܐܬܪܐ ܕܓܢܢ ܩܕ ܬܡܐ ܝܠܗ، ܕܥܪܚ ܓܘ ܐܬܪܐ ܕܐܝܪܢ ܩܕ ܫܠܝܘܬܐ ܐܝܬܢ. ܐܢ ܫܠܝܘܬܐ ܡܢ ܟܠ ܕܘܟܬܐ ܓܘ ܕܐܗܐ منطقة ܕܐܕܝܐ ܬܡܐ ܝܠܗ، ܒܚܙܝܐ ܟܠ ܦܠܫܐ، ܟܠ ܕܘܟܢ̈ܐ ܢܪܚܬܘܬܐ ܐܝܬܢ. ܐܝܪܢ ܐܕܝܐ ܒܚܝܠܐ ܕܐܠܗܐ ܩܕ ܗܝܟ ܡܢܕܝ ܓܘܗ ܠܐ ܩܒܠ ܡܢܝ، ܣܒܒ ܐܕܝܐ ܝܢܐ ܒܚܫܒܢ ܩܘܪܕܝܐ ܡܢܕܝ ܝܢܐ ܩܝܡܐ ܬܡܐ ܗܘܝ ܚܕܟܡܐ ܢܪܚܬܘܬܐ ܒܪܝܢܝ. ܐܝܢܐ ܟܠܢܐܝܬ، ܗܘ ܐܬܪܐ ܒܘܫ ܫܠܝܐ ܓܘ ܡܕܢܚܐ ܡܨܥܝܐ ܐܕܝܐ ܐܝܪܢ ܝܠܗ. ܐܝܬ ܠܝ ܗܝܒܝ ܩܕ ܐܬܘܪ̈ܝܐ ܕܝܢ ܩܕ ܐܕܝܐ ܚܘܪܙܐ ܓܫܘܩܐ ܝܬܘܢ، ܩܐ ܚܙܡܢܘܟܘܢ، ܩܐ ܐܢܫܘܟܘܢ ܬܝܡܘܢ، ܩܕ ܐܝܪܢ ܬܪܥܐ ܦܬܝܚܐ ܝܢܐ، ܡܝܩܪܐ ܝܘܢܬܢ ܐܕܝܐ ܝܗܘܐ ܡܢ ܗܡܙܘܡܐ، ܩܠܗ ܒܫܡܥܐ ܝܬܘܢ، ܓܢܗ ܝܠܗ، ܬܢܘܝܐ ܝܠܗ، ܐܝܪܢ ܬܪܥܢܐ ܦܬܝܚܐ ܝܢܐ ܩܕ ܝܘܟܘܢ ܬܝܡܘܢ ܬܡܐ. ܐܢ ܥܕܢܐ ܙܐ ܒܝܠܗ ܩܕ ܗܘܝܬܘܢ ܐܙܠܝܬܘܢ، ܟܡ ܡܨܝܬܘܢ ܐܙܠܝܬܘܢ، ܕܐܟܝ ܟܠ ܐܢܫ̈ܐ ܐܚܪ̈ܢܐ. ܐܝܢܐ ܟܡܐ ܨܦܝܝ ܝܠܗ ܩܕ ܚܕ ܐܬܪܐ، ܩܬܘܟܘܢ ܕܪܥܢܢ ܦܬܝܚܐ ܝܠܗ ܩܕ ܐܬܝܬܘܢ ܬܡܐ، ܫܬܐܣܝܬܘܢ، ܠܐ ܙܕܥܝܬܘܢ ܒܝܫ، ܡܝ ܒܠܝܠܐ ܒܬ ܐܬܐ ܩܬܘܟܘܢ ܡܚܐ ܩܛܠܢܝ. ܥܕܢܐ ܙܐ ܒܝܠܗ، ܥܝܪܩ ܫܠܝܠܐ، ܫܠܝܘܬܐ ܒܝܠܗ، ܟܡ ܡܨܚ ܐܙܠܚ ܐܝܟܐ ܡܢ ܟܐ ܐܬܝܐ ܝܘܚ. ܚܒܪ. ܗܪ ܗܕܟܐ ܩܕ ܒܩܘܪܐ، ܡܢ ܚܕܟܡܐ ܐܢܫ̈ܐ ܡܪܐ ܒܙܕܥܐ ܝܢܐ ܐܙܠܝ، ܕܐܟܝ ܕܥܒܝܕܐ ܝܠܗ ܚܕ ܐܢܫܐ ܬܠܝܦܘܢ ܩܬܝ، ܗܪ ܐܢܝ ܕܟܡ ܡܨܝ ܒܩܪܝ، ܡܢ ܡܝܩܪܐ ܒܝܬ ܟܘܠܝܐ ܩܕ ܫܩܠܝ ܚܕܟܡܐ ܚܕ ܡܐ ܒܝܢ ܗܘ ܐܢܫܐ، ܐܢ ܐܚܪܢܐ ܙܐ ܐܟܐ ܠܐ passport ܒܥܝ ܐܬܝܢ ܬܡܐ، ܩܕ ܐܡ ܙܢ ܡܕܡ ܫܩܠ ܥܪܩ ܐܙܢܝ. ܗܕܟܐ ܠܐ ܝܠܗ، passport ܩܡܘ ܝܠܗ، ܩܕ ܝܕܥܝ ܐܢܫܐ ܡܢܝ ܝܠܗ. ܐܬܝܐ ܬܡܐ ܓܘ ܐܬܪܐ، ܩܬܘ ܒܝܢ ܕܘܟܬܐ ܩܕ ܦܝܫܬ. ܠܐ ܓܪܓ ܐܢ ܚܒܪ̈ܢܐ ܦܝܫܬܘܢܝ. ܐܚܢܢ ܒܫܢ̈ܐ ܡܢ ܐܢܝ 30 40 ܫܢ̈ܐ ܩܕܡ ܐܕܝܐ، ܐܝܬ ܗܘܐ ܩܕ ܡܢ ܥܝܪܩ ܫܘܕܪܐ ܗܘܐ ܠܐ ܗܘܐ ܐܝܪܢܝܐ ܗܘܐ، ܣܓܝܠܐ ܓܫܘܩܐ ܗܘܐ، ܟܠ ܐܬܝܐ ܗܘܐ ܓܘ ܥܘܡܪ̈ܢܐ. ܪܫܐ ܗܘܐ ܟܠܦܬ ܡܝܐ ܗܘܐ ܓܘ ܒܝܬܘܬܐ ܚܡܘܝܐ ܗܘܐ. ܐܕܝܐ ܕܐ ܗܪ ܥܘܡܪ̈ܢܐ ܒܚܫܒܢ ܟܡܐ ܡܨܝ ܩܒܠܝ ܠܗܘܢ ܐܢ ܐܙܠܝ، ܒܘܫ ܨܦܝܝ ܝܠܗ ܕܐܟܝ ܕܐܡܪܬ ܚܝܝ ܓܘ ܓܕܪܐ ܚܕܟܡܐ ܡܢ ܓܫܘܩܐ ܕܐܚܘܠܬܐ ܕܝܗ ܓܘ ܕܐܢܝ ܓܕܪܐ، ܓܘ ܕܐܗܐ ܡܛܪܐ، ܓܘ ܕܐܗܐ ܬܠܓܐ ܕܝܗ ܢܝܚܐ ܢܝܚܐ ܠܐ ܡܕܪܣܐ ܩܐ ܝܠ̈ܐ ܙܥܘܪ̈ܐ ܦܝܫܐ ܝܢܐ ܒܪܝܐ. ܟܬܘܢܝܬܐ ܝܠܗ ܩܬܝ، ܥܓܒܘܝܬܐ ܝܠܗ ܩܕ ܠܐ ܝܢܐ ܒܥܝܐ ܫܩܠܝ ܐܗܐ ܦܨܘܠܬܐ. ܐܚܬܘܢ ܐܡܪܘܟܘܢ ܡܢ ܥܘܡܪܐ ܕܐܝܬܢ ܡܕܢܚܐ، ܡܢ ܡܪܝ ܓܝܘܪܓܝܣ ܦܛܪܝܪܟܐ ܕܐܝܬܢ ܡܕܢܚܐ، ܡܢ ܡܪܝ ܣܟܢ ܕܝܢܐ ܬܡܐ، ܗܘܡܙܡܬܘܢ ܡܢ ܪ̈ܫܢܐ ܕܥܕܬܘܬܘܢ، ܣܒܒ ܐܘܡܬܐ ܕܝܢ ܒܘܫ ܙܘܕܐ ܥܕܬܢܝܬܐ ܝܠܗ ܗܠ ܐܘܡܬܢܝܬܐ. ܩܫܐ ܩܬܝ ܚܕ ܡܢ ܫܡܥܝ ܠܢ ܚܕ ܬܓܒܪܢܐ ܩܬܝ ܬܢ ܠܐ ܫܡܥܝ ܠܗ. ܐܢܝ ܡܘ ܝܢܐ ܬܢܘܝܐ؟ ܫܡܥ ܝܪܚܐ ܩܕܡ ܐܕܝܐ، ܒܬܪ ܩܕܝܫܘܬܗ ܡܪܝ ܓܝܘܪܓܝܣ ܦܝܫܐ ܗܘܐ ܣܝܡܐ ܠܕܪܓܐ ܕܦܛܪܝܪܟܘܬܐ، ܐܪܒܥܐ ܓܢܬ̈ܐ ܡܢ ܡܫܬܐܠܢ̈ܐ ܕܐܬܪܐ، ܡܢܝ ܡܘܝܕܠܐ، ܐܡܝܪܗܘܢ ܒܥܝܐ ܝܘܚ ܐܙܠܚ ܩܐ ܒܪܟܬܐ ܕܣܝܡܝܕܐ ܕܩܕܝܫܘܬܗ، ܘܟܐ ܕܟܠܗ ܩܕ ܐܬܐ ܠܐܝܪܢ. ܦܝܫܚ ܬܝܒܚ ܡܢ ܘܬܦܩܬܐ ܒܝܢ ܝܠܗ ܓܘ ܒܝܬܐ ܦܛܪܝܪܟܝܐ ܬܡܐ ܓܘ ܒܓܕܕ. ܗܪ ܗܕܟ ܬܦܩܬܐ ܒܝܢ ܝܠܗ ܒܩܕܝܫܘܬܐ ܕܡܪܝ ܣܟܘ، ܡܢ ܕܐܘܢ ܙܐ ܗܪ ܐܢ ܡܫܬܐܠܢ̈ܐ ܬܦܩܬܐ ܒܥܝ ܬܪܝ ܓܗ̈ܐ ܡܪܝ ܣܟܘ ܙܐ ܐܬܝܐ ܗܘܐ ܠܐܝܪܢ، ܐܢܝ ܙܐ ܬܦܩܬܐ ܘܡܕܘܪܐ ܗܘܐ ܒܪܝ، ܡܢܕܪܫ ܙܐ ܒܟܝܕܐ ܗܘܐ ܟܝܕ ܠܗܘܢ ܗܡ ܡܢ ܩܕܝܫܘܬܗ ܬܪܘܝ ܦܛܪܝܪܟܐ، ܦܛܪܝܪܟܐ ܕܥܕܬܐ ܟܠܕܝܬܐ ܐܬܘܪܝܬܐ، ܦܛܪܝܪܟܐ ܕܥܕܬܐ ܕܡܕܢܚܐ ܕܐܬܘܪ̈ܝܐ، ܟܬܐ ܗܘܐ ܠܗܘܢ ܩܕ ܐܢ ܥܕܢܐ ܒܥܝܐ ܝܢܐ ܬܪܥܢ̈ܐ ܕܐܝܪܢ ܦܬܝܚܐ ܝܢܐ، ܐܝܪܢ ܐܬܪܐ ܝܠܗ، ܐܢܝ ܚܒܪ̈ܢܐ ܗܘܐ ܩܕ ܦܝܫ ܠܗܘܢ ܬܘܢܝܐ ܓܘ ܕܐܢܝ ܬܦܩܝܬ̈ܐ ܕܐܝܬ ܗܘܐ ܠܢ، ܡܘܕܥ ܠܗܘܢ ܐܢ ܥܕܢܐ ܕܐܡܪ ܠܗ ܕܡܚܘܒܐ ܝܠܗ ܟܐ ܡܨܝܐ ܐܬܝܐ ܦܩܕܐ، ܫܪܝܐ، ܟܘܡܐ ܕܐܚܢܢ ܐܡܨܚ ܗܘܚ ܗܝܪܢܐ. ܐܢܝ ܦܨܘܠܝܬ̈ܐ ܦܝܫܐ ܝܢܐ ܫܘܢܝܐ. ܐܝܢܐ ܐܢܫܢ ܝܩܝܪܐ ܓܘܪܓ، ܟܠ ܚܕ ܓܢܗ ܬܚܡܘܢ ܠܗ ܐܕܝܘܡ، ܒܠܟܐ ܕܠܐ ܥܠ ܓܒܐ ܬܚܡܘܢ ܠܗ، ܠܐ ܥܠ ܪܫܢܘܬܐ ܬܚܡܘܢ ܠܗ، ܠܐ ܥܠ ܪܫܢܐ ܕܥܕܬܐ ܬܚܡܢܬܐ ܗܘܝܐ ܝܠܗ. ܟܘܢ ܟܠ ܚܕ ܒܐܡܪܐ ܐܙܠܢ ܓܘ ܚܕ ܕܢܐ ܦܪܕܝܣܐ ܒܥܝܢ ܚܙܢ. ܚܕܟܡܐ ܦܪܕܝܣܐ ܩܡ ܥܝܢ̈ܐ ܕܓܢܝܗܝ ܡܬܘܝܐ ܝܢܐ، ܒܪܝܐ ܝܢܐ. ܐܬܝ ܐܡܪܝܟܐ ܚܙܝ ܦܪܕܝܣܐ ܝܥܢܝ ܡܘܕܝ؟ ܗܐ، ܓܘ ܐܡܪܝܟܐ ܐܘ ܡܢܕܝ ܠܝܬܢ ܦܪܕܝܣܐ ܝܠܗ. ܐܬ ܟܬܘܢܝܬܐ ܐܝܬ ܠܗܘܢ ܓܪܓ ܦܠܚܐ ܫܘܠܢ ܓܘ ܟܠ ܕܘܢܝܐ ܟܕ ܒܚܕ ܦܠܚ. ܝܩܝܪܐ ܝܘܢܬܢ، ܐܢܐ ܚܕ ܬܪܝ ܕܩܝܩ̈ܐ break ܒܫܩܠܐ ܐܚܢܢ، ܚܕܟܡܐ ܐܢܐ ܐܓܝܬ ܠܝ commercial، ܝܥܢܝ ܡܚܙܢ ܠܗܘܢ، ܬܐ ܡܘܕܝ ܒܬ ܚܕ ܬܪܝ ܕܩܝܩ̈ܐ ܙܘܕ ܠܗ ܓܫܢܝ. ܒܣܝܡܐ ܪܒܐ. Let's go for commercial, please. ܐܬܪܐ ܡܘܚܒ̈ܐ، ܐܢܐ ܥܠ ܕܐܢܝ ܡܚܒܪ̈ܝܬܐ ܫܡܝܡܘܢ، ܬܐ ܡܘܕܝ ܒܬ ܐܡܪܚ ܩܕ ܒܣܡܚ ܚܘܪܙܐ. ܡܢ ܬܘܚܡ ܛܢܘܢ ܩܕ ܓܫܩܢܐ ܝܬܘܢ، ܫܡܝܡܘܢ ܨܦܝܝ ܩܕ ܡܝܩܪܐ ܒܝܬ ܟܘܠܝܐ ܡܘ ܬܢܘܝܐ ܝܠܗ ܩܐ ܚܙܡܢܘܟܘܢ ܕܝܢܐ ܬܡܐ ܒܚܝܐ ܩܐ ܬܝ ܬܝܡܐ. ܒܣܝܡܐ ܪܒܐ. ܐܙܠ commercial. ܐܬܪܐ ܡܘܚܒ̈ܐ، ܐܗܐ ܛܠܬܐ ܝܪܚܐ ܕܐܟܬܘܒܪ ܒܬ ܗܘܝ ܒܝܬ ܫܘܬܦܘܬܐ. ܛܠܢ ܕܐܗܐ ܛܠܬܐ ܙܐ ܬܠܘܫ ܒܐܬܝܐ ܝܠܗ ܒܬ ܗܘܝ ܐܪܚܐ ܕܝܢ ܓܘ ܕܐܗܐ ܚܘܪܙܐ، ܩܕ ܗܘ ܬܢܝ ܡܘ ܒܥܝ ܥܒܕܝ، ܡܘ ܛܠܝܬ̈ܐ ܬܡܐ ܛܠܝ ܠܗܘܢ. ܡܝܩܪܐ ܝܘܢܬܢ، ܐܙܠܚ ܥܠ ܩܣܡܬܐ ܕܚܕܟܡܐ، ܐܙܠܚ ܓܘ ܦܘܠܝܛܝܟ ܐܘܪܚܢ. ܐܘ ܡܬܚܫܬܘܢ ܓܘ ܥܝܪܩ، ܡܢ ܓܒ̈ܐ ܦܘܠܝܛܝܩܝ̈ܐ ܗܘܡܙܡ ܠܘܟܘܢ، ܐܡ ܓܒܐ ܬܡܐ ܒܘܫ ܙܘܕܐ ܐܝܬ ܠܗ ܝܘܣܘܪܐ ܡܢ ܕܝܘܟܘܢ، ܡܢ AUA ܦܘܠܚܢܐ ܝܠܗ، ܩܕ ܓܢܗ ܩܘܪܒܐ ܒܝܕܥܝܐ ܝܠܗ، ܒܝ ܟܡܐ ܟܬܘܢ ܗܝܪܢܐ ܓܘ ܓܢܗ ܐܬܪܐ ܕܥܝܪܩ ܗܘܝܢܝ، ܩܐ ܗܝܪܬܐ ܕܐܬܘܪ̈ܝܐ. ܡܝܩܪܐ ܓܘܪܓ، ܐܢܐ ܚܕ ܦܘܫܩܐ ܒܕܝܪܢ ܒܪܝ. ܟܡܐ ܫܢ̈ܐ ܩܕܡ ܐܕܝܐ ܐܚܢܢ ܩܐ ܓܗܐ ܩܕܡܝܬܐ ܟܢܘܫܝܐ ܕܚܘܝܕܐ ܬܒܝܠܝܐ ܐܬܘܪܝܐ ܡܘܬܝ ܠܢ ܓܘ ܐܪܒܝܠ. ܚܕ ܝܘܡܐ ܕܟܢܘܫܝܐ ܡܘܬܝ ܠܢ ܥܠ ܒܢܝܬܐ ܕܟܠܗ ܓܒ̈ܐ، 15 ܕܐܢܝ ܓܒ̈ܐ ܥܡ ܚܘܝܕܐ ܬܒܝܠܝܐ ܐܬܘܪܝܐ، ܚܕ ܝܘܡܐ ܡܢ ܩܕܡܬܐ ܗܠ ܒܪܫܐ ܗܘܐ ܠܢ ܗܡܙܡܬܐ ܗܓܝܬܐ ܛܪܦܬܐ ܕܟܣܬܐ ܦܪܝܫܐ ܦܪܝܫܐ. ܩܕ ܚܕܟܐ ܦܝܫܐ ܡܢ ܟܠܗ ܫܘܪܟܐ ܗܘܐ، ܐܬܐ ܠܢ ܬܡܐ، ܡܛܐ ܠܢ ܥܠ ܚܕ ܐܝܟܢܝܘܬܐ ܩܕ ܐܢܝ ܝܘܦܐ ܕܡܠܬܢ، ܐܢܝ ܫܘܬܐܣ̈ܐ ܕܡܠܬܢ، ܐܢܝ ܓܒ̈ܐ ܕܡܠܬܢ، ܒܟܠ ܫܡܐ ܕܝܢܐ. ܫܡܐ ܕܘܪܫܐ ܠܐ ܚܙܝܐ ܗܘܐ ܠܢ، ܟܠ ܚܕ ܟܠ ܫܡܐ ܕܐܝܬ ܠܗ ܩܐ ܓܢܗ، ܟܠ ܚܕ ܟܠ ܡܢܕܝ ܕܐܝܬ ܩܐ ܓܢܗ، ܩܒܘܠܐ ܝܠܗ ܐܬܝ، ܐܝܢܐ ܩܢܛܪܢܚ ܗܘܐ ܠܢ ܚܕܟܡܐ ܦܨܘܠܝܬ̈ܐ ܫܢܝܬܐ ܩܐ ܫܩܠܬܐ ܕܙܕܩܐ ܕܡܠܬ، ܩܐ ܡܠܬ. ܚܕ ܡܠܬ ܝܘܚ، ܐܘܡܬܐ ܐܬܘܪܝܬܐ، ܓܡܥܚ ܝܬܒܚ ܡܢ ܟܠܕܢܝ̈ܐ، ܐܚܘܢܘ̈ܬܢ ܟܠܕܢܝ̈ܐ، ܐܚܘܢܘ̈ܬܢ ܣܘܪ̈ܝܢܝܐ، ܐܬܘܪ̈ܝܐ، ܟܠ ܓܡܝܥܐ، ܚܕ ܟܬܒܘܢܐ، ܛܪܦܘܢܐ ܙܐ ܦܘܠܛ ܠܢ، ܩܕ ܐܚܢܢ ܒܬ ܦܠܚܚ ܥܡ ܐܘܝܕܠܐ. ܐܚܢܢ ܡܢ ܚܘܝܕܐ ܬܒܝܠܝܐ ܐܬܘܪܝܐ ܓܒܐ ܠܐ ܝܘܚ، ܐܝܢܐ ܟܐ ܡܨܚ ܗܘܚ ܒܪܩܠܐ ܩܐ ܡܠܬܢ ܩܕ ܬܡܐ ܒܚܝܐ. ܒܚܕܘܬܐ ܒܥܝܢ ܬܢܝܢ ܩܘܪܒܐ ܕܚܕ ܫܢܬܐ، ܫܢܬܐ ܘܦܠܓܐ، ܓܡܥܝܬ̈ܐ ܗܘܐ ܠܗܘܢ، ܒܠܟܐ ܬܢܝܢ ܬܪܝ ܫܢ̈ܐ. ܓܡܥܝܬ̈ܐ ܗܘܐ ܠܗܘܢ، ܐܢܝ ܫܘܬܐܣܢ ܒܓܡܥܐ ܡܢ ܓܒܐ ܕܐܝܪܢ ܙܐ، ܡܝܩܪܐ ܫܡܫܐ ܐܕܘܝܢ، ܢܛܪ ܪܙܐ ܕܚܘܝܕܐ ܬܒܝܠܝܐ ܒܝܬ ܓܘܣܐ ܝܢ ܬܢܚ ܠܗ ܒܝܬ ܕܐܣܝܐ، ܟܐ ܫܪܟ ܗܘܐ ܓܘ ܕܐܢܝ ܓܡܥܝܬ̈ܐ ܐܢ ܥܕܢܐ ܕܦܝܫܐ ܗܘܐ ܡܘܬܝܬܐ ܟܐ ܐܙܠ ܗܘܐ ܫܪܟ ܗܘܐ. ܢܝܚܐ ܢܝܚܐ ܪܢܓ ܫܘܚܠܦ ܠܗ، ܢܝܚܐ ܢܝܚܐ ܬܚܡܢܝܬ̈ܐ ܫܘܚܠܦ ܠܗܘܢ، ܢܝܚܐ ܢܝܚܐ ܗܘܐ ܠܗܘܢ ܒܢܒܠܐ، 15 ܕܝ ܒܨܪܗܘܢ، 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 ܐܬܐ ܠܗܘܢ، ܐܬܐ ܠܗܘܢ ܬܠܬܐ، ܐܪܒܥܐ، ܚܡܫܐ ܗܘܐ ܠܗܘܢ ܡܘܝܕܠܐ ܦܘܠܚܢܐ. ܐܝ ܐܝܟܢܝܘܬܐ ܠܐ ܡܘܢܬܝ ܠܗ، ܐܚܪܢܐ ܐܢ ܒܥܝ ܝܢܐ ܓܢܝܗܝ ܒܝܕܥܝܐ ܝܢܐ، ܐܝܬ ܠܝ ܗܝܒܝ ܚܕܟܐ ܫܘܚܠܦܐ ܡܝܬܝ ܥܠ ܬܚܡܢܝܬ̈ܐ، ܩܕ ܓܪܓ ܡܢ ܐܢܐ ܗܘܝܬܐ ܦܠܛܚ، ܐܬܚ ܗܘܚ ܐܚܢܢ. ܐܢ ܒܥܝܚ ܡܢܬܚ ܗܘܚ ܐܚܢܢ. ܐܢܝܘܬܐ ܒܐܟܠܢ ܝܠܗ، ܐܢܝܘܬܐ ܡܢܒܘܠܢ ܝܠܗ، ܐܢܝܘܬܐ ܗܘܝܐ ܝܠܗ ܥܠܬܐ ܩܕ ܪܒܐ ܥܕܢܬ̈ܐ ܐܢ ܚܙܝܬ ܩܐ ܟܡ ܨܚ ܫܩܠܚ ܠܗ ܗܘ ܙܕܩܐ ܩܡ ܦܝܫܐ ܝܠܗ ܟܠܝܓܐ ܡܢܢ، ܣܒܒ ܠܐ ܝܘܚ ܩܢܛܪܢ، ܣܒܒ ܠܐ ܝܘܚ ܚܝܘܕܐ ܥܡ ܐܘܝܕܠܐ. ܐܢܐ ܚܕ ܡܢܕܝ ܒܛܠܒܢ، ܐܚܬܘܢ ܚܕ ܡܢܕܝ ܒܛܠܒܝܬܘܢ، ܗܘ ܐܚܪܢܐ ܚܕ ܡܢܕܝ ܐܚܪܢܐ ܒܛܠܒ ܠܗ ܗܘ ܐܚܪܢܐ. ܓܘ ܪܒܐ ܐܚܘܠܬ̈ܐ ܒܐܡܪܐ ܣܝܡܘܢ ܣܙܓܪܘܢ، ܚܪܬܐ ܬܝܡܘܢ ܛܠܘܒܘܢ ܗܩܘܝܬ̈ܐ، ܬܝܡܘܢ ܡܝܬܘܢ، ܡܘܝܬܘܢ، ܡܘ ܒܥܝܐ ܝܬܘܢ. ܐܕܝܘܡ ܗܘ ܝܣܘܪܐ ܕܩܕ ܒܝܠ ܓܒܢ ܐܝܬ ܗܘܐ، ܒܠܟܐ ܒܕܗܝ ܐܝܟܢܝܘܬܐ ܠܐ ܝܠܗ، ܟܠ ܬܠܬܐ، ܐܪܒܥܐ، ܚܡܫܐ ܡܘܝܕܠܐ ܦܘܠܚܢܐ، ܬܚܡܢܝܬ̈ܐ ܥܠ ܐܘܝܕܠܐ ܩܘܪܒܢܐ ܝܢܐ، ܡܘܝܕܠܐ ܦܘܠܚܢܐ، ܐܝܐ ܙܐ ܩܐ ܕܝܢ ܩܕܝܫܬܐ ܝܠܗ. ܝܥܢܝ ܐܢܐ ܬܢܢ ܐܗܐ ܦܨܘܠܬܐ ܙܐ ܩܕܝܫܬܐ ܝܠܗ. ܩܕ ܐܝ ܒܨܘܪܬܐ ܐܪܒܥܐ ܚܡܫܐ ܐܢ ܡܢ ܐܘܝܕܠܐ ܣܙܓܘܪܢܐ ܒܚܕ ܬܚܡܢܬܐ، ܒܚܕ ܪܥܝܢܐ، ܦܠܚܝ ܟܘܡܐ ܕܫܡܫܝܬܝ ܥܒܕܝ ܠܗ، ܠܐ ܡܣܠܝ ܚܕ ܩܐ ܕܗܘ ܐܚܪܢܐ. ܠܐ ܐܬܝ ܚܕ ܩܐ ܗܘ ܐܚܪܢܐ ܝܣܪܝ ܠܗ ܒܐܚܪܢܐ. ܪܒܐ ܓܗ̈ܐ، ܪܒܐ ܓܗ̈ܐ، ܐܚܢܢ ܪܒܐ ܩܨܬ̈ܐ ܗܘܝܢ ܝܠܗ ܗܘܝܚ ܗܡܙܘܡܐ، ܦܠܢ ܦܪܨܘܦܐ، ܐܗܐ ܫܘܛܐ، ܐܗܐ ܠܡܒܕܐ ܐܢܫܐ، ܐܗܐ ܓܒܐ ܕܐܬܪܐ، ܒܣܢܕܗ ܝܠܗ، ܗܝܘܪܗ ܝܠܗ، ܐܢܐ ܒܬܢܢ ܐܘܐ ܗܕܟܐ ܝܠܗ، ܗܘ ܐܚܪܢܐ ܒܬܢܐ ܐܗܐ ܗܕܟܐ ܝܠܗ، ܗܘ ܐܚܪܢܐ ܒܬܢܐ ܐܗܐ ܗܕܟܐ ܝܠܗ. ܡܣܠܝܬܐ ܕܐܘܝܕܠܐ ܗܘܝܐ ܝܠܗ ܥܠܬܐ ܕܩܕ ܐܚܢܢ ܠܐ ܒܫܪܚ ܓܘ ܪܒܐ ܐܝܟܢܝܘܬܐ ܙܕ ܗܩܘܝܬܢ ܫܩܠܚ ܗܘܐ. ܚܘܒ، ܒܕܐܢܐ ܐܚܘܠ ܩܕ ܒܚܙܝܐ ܝܘܚ ܒܘܬ ܕܝܬܢ ܘܝܬܘܡ. ܐܚܬܘܟܘܢ ܐܚܢܢ ܟܡܐ ܕܩܝܩ̈ܐ ܙܘܕܐ ܚܘܪܙܐ ܠܝܬ ܠܢ، ܫܒܥܐ ܬܡܢܝܐ ܕܩܝܩ̈ܐ ܥܕܢܐ ܐܝܬ ܠܢ ܩܐ ܗܡܙܡܬܐ ܕܐܗܐ ܡܣܠܐ. ܕܥܬܝܕ ܕܐܘܡܬܐ ܐܬܘܪܝܬܐ ܓܘ ܡܕܢܚܐ ܡܨܥܝܐ، ܦܪܝܫܐܝܬ ܓܘ ܐܬܪܐ ܕܥܝܪܩ، ܐܒܗܬܢ ܓܘ ܣܘܪܝܐ. ܐܢܝ ܬܪܝ ܐܬܪ̈ܘܬܐ ܩܕ ܐܚܢܢ ܓܘܝܗܝ ܒܘܫ ܙܘܕܐ ܐܬܘܪ̈ܝܐ ܐܝܬ ܠܢ، refugees ܝܢ ܓܘ Jordan ܐܚܪܢܐ ܐܢܝ ܐܙܠܝ ܬܡܐ ܟܡ ܣܝܒܬܝ ܘܐܝܪܢ ܚܫܢ ܬܡܐ. ܟܠܢܐܝܬ ܕܥܬܝܕ ܕܐܘܡܬܐ ܐܬܘܪܝܬܐ ܓܘ ܡܕܢܚܐ ܡܨܥܝܐ ܕܐܟܝ ܒܚܙܝܐ ܝܬܘܢ؟ ܟܪܐ ܡܘ ܝܠܗ، ܡܘ ܟܡ ܣܩܬ ܬܢܚ، ܡܘ ܟܡ ܣܝ ܥܒܕܝܢܝ؟ ܐܢܐ ܕܥܬܝܕܢ ܒܕܐܗܐ ܦܨܠܐ ܕܐܕܝܘܡ ܝܠܗ ܚܕ ܕܥܬܝܕ ܒܪܢܬܐ ܠܐ ܝܘܢ ܒܚܙܝܐ ܡܝܩܪܐ ܓܘܪܓ. ܐܠܬܘ؟ ܝܥܢܝ ܩܕ ܐܚܢܢ ܗܘܝ ܠܢ ܚܕܟܡܐ ܙܕܩ̈ܐ، ܐܚܢܢ ܗܘܝ ܠܢ ܚܕ ܣܝܥܬܐ ܥܦܪܐ، ܐܚܢܢ ܡܨܚ ܫܩܠܚ ܗܩܘܝܬ̈ܐ ܐܢܫܝ̈ܐ ܩܕ ܡܨܚ ܗܘܝ ܠܢ ܚܕ autonomy ܬܢܝܢ، ܠܐ ܝܘܢ ܒܝܕܥܝܐ، ܚܕ ܬܢܝܢ ܗܘܦܪܟܝܐ، ܚܕ ܬܢܝܢ خودمختاری، ܡܨܚ ܗܘܝ ܠܢ ܬܡܐ. ܐܚܢܢ ܠܐ ܡܛܚ ܥܠ ܕܐܗܐ ܒܕܐܗܐ ܦܨܠܐ ܕܒܪܚܫܚ ܠܗ ܩܕܡܝܐ. ܣܒܒ ܟܠ ܐܕܝܘܡ ܗܠܐ ܗܝܟ ܡܢܕܝ ܠܝܬ ܠܢ، ܟܠ ܚܕ ܡܢܢ ܓܢܗ ܪܫܐ ܒܝܕܥܝܐ ܝܠܗ. ܟܠ ܚܕ ܡܢܗ ܐܢܐ ܥܒܕܐ ܝܠܗ. ܟܠ ܚܕ ܡܢܗ ܒܐܬܝܐ ܝܠܗ ܦܨܠܬܐ ܕܫܢܘܝܐ ܝܠܗ، ܬܚܡܢܬܐ ܕܓܒܘ ܝܠܗ. ܐܝܬ ܠܢ ܓܒ̈ܐ ܬܡܐ، ܒܠܟܐ ܕܠܐ، ܐܢܐ ܠܐ ܝܘܢ ܒܝܕܥܝܐ ܫܡܢ̈ܐ ܕܓܒ̈ܐ ܠܒܠܢ، ܠܐ ܝܘܢ ܒܝܕܥܝܐ ܚܕ ܫܡܐ ܠܒܠܢ، ܚܕ ܠܐ ܠܒܠܢ، ܡܢܫܢ، ܐܢܐ ܗܘܝܐ. ܐܢܐ ܐܡܪܢ ܟܐ ܒܘ ܛܘܒܐ ܩܐ ܕܐܢܝ ܩܕ ܕܟܝܐ ܦܘܠܚܢܐ. ܛܘܒܐ ܩܐ ܕܐܢܝ، ܟܐ ܒܘ ܩܐ ܕܐܢܝ ܩܕ ܠܐ ܝܢܐ ܒܚܕ ܬܚܡܢܬܐ ܐܢܝܬܐ ܦܘܠܚܢܐ. ܐܝܬ ܠܢ ܪܒܐ ܦܪ̈ܨܘܦܐ ܙܐ ܩܕ ܦܘܠܚܢܐ. ܠܐ ܡܚ ܓܒ̈ܐ، ܒܠܟܐ ܦܪ̈ܨܘܦܐ. ܐܝܬ ܠܢ ܫܘܬܐܣ̈ܐ، ܩܕ ܐܢܝ ܫܘܬܐܣ̈ܐ ܙܐ ܓܘܕܐ ܕܠܒܐ ܐܝܬ ܠܗܘܢ، ܘܓܪܘܒܐ ܝܢܐ ܦܠܚܝ. ܐܚܢܢ ܐܣܝܐ ܝܘܚ، ܐܢ ܒܥܝܚ ܚܕ ܕܥܬܝܕ ܗܘܝ ܠܢ ܩܐ ܡܠܬܢ ܓܘ ܥܝܪܩ، ܓܘ ܣܘܪܝܐ، ܓܪܓ ܓܡܥܚ، ܝܬܒܚ، ܗܡܙܡܚ ܡܘܝܕܠܐ. ܫܘܬܢܝܘܬܐ ܡܬܚ ܠܗ ܡܪܙܐ، ܐܗ ܓܡܥܬܐ ܒܚܫܒܬ ܐܝܟܐ، ܐܗ ܓܡܥܬܐ ܒܚܫܒܬ ܐܝܟܐ ܡܬܚ ܠܗ؟ ܚܕ ܓܡܥܬܐ ܐܢ ܒܥܝܚ ܡܢ ܐܕܝܐ ܦܠܚܚ ܠܗ، promote ܕܐܟܝ ܩܕ ܐܢܫ̈ܐ ܐܬܝ ܓܡܥܝ ܓܘ ܕܐܡ ܐܬܪܐ ܨܦܝܝ ܝܠܗ ܩܕ ܟܠ ܗܘܝ ܪܗܬ ܡܨܝ ܐܬܝ ܬܡܐ. ܣܒܒ ܓܘ ܥܝܪܩ problem ܐܕܝܐ ܝܠܗ، ܚܕ ܣܗܡܐ ܒܥܝܢ autonomy ܫܩܠܝ ܒܫܡܐ ܕܟܪ̈ܣܛܝܢܐ. ܚܕ ܣܗܡܐ ܒܥܝ ܫܩܠܝ ܒܫܡܐ ܕܟܠܕܢܝ̈ܐ. ܚܕ ܣܗܡܐ ܒܥܝ ܫܩܠܝ ܒܫܡܐ ܐܬܘܪ̈ܝܐ. ܐܗܐ problem ܒܘܫ ܓܘܪܬܐ ܐܢܝ ܫܡܢ̈ܐ ܩܕ ܝܢ ܨܠܝܦܬܐ ܝܠܗ. ܐܚܢܢ ܒܬܠܬܐ ܫܡܢ̈ܐ ܚܕ ܐܘܡܬܐ ܒܣܠܫ ܠܐ ܡܨܚ ܝܥܢܝ. ܗܘ ܡܢ problem ܒܘܫ ܓܘܪܐ ܕܝܢ ܝܢܐ ܥܕܬܐ ܟܠܕܝܬܐ ܡܪܝ ܣܟܘ ܠܐ ܝܠܗ ܪܙܝ ܗܘܝܐ ܩܕ ܐܬܘܪ̈ܝܐ ܠܐ ܝܠܗ ܒܚܫܒܐ ܩܕ مثلا 10,000 ܓܢܬ̈ܐ ܠܐ ܝܢܐ. ܟܠܢ ܐܢܝ problem ܦܝܫܝ ܗܓܝܐ ܠܗ، problem ܐܙܢܝ ܒܘܫ ܗܝܒܝ ܝܢܐ. ܐܢܐ ܡܢܬܘܟܘܢ ܒܛܥܢܐ ܝܘܢ ܩܕ ܬܠܬܐ ܕܩܝܩ̈ܐ ܐܚܪܢܐ ܐܝܬ ܠܢ ܩܐ ܚܘܪܙܐ ܡܝܩܪܐ ܝܘܢܬܢ. ܒܣܡܐ ܠܘܟܘܢ، ܚܒܪܐ ܐܚܪܝܐ ܩܬܢ ܬܢܝ. ܐܢܐ ܚܒܪܝ، ܓܪܓ ܐܕܝܘܡ ܝܬܒܚ ܟܠ ܡܢܕܝ ܕܗܘܝܐ ܠܗ ܥܠܬܐ ܕܒܪܐ ܕܘܒܪܘܬܐ ܡܬܚ ܠܗ ܡܪܙܐ. ܐܕܝܘܡ ܓܪܓ ܬܚܡܢܚ. ܐܢ ܐܢܐ ܠܐ ܗܘܝܢ ܥܕܬܐ ܠܝܬ، ܥܕܬܐ ܠܐ ܝܐ ܐܢܐ ܠܝܬ. ܩܕܝܫܘܬܐ ܕܢܚܐ ܕܦܛܪܝܪܟܐ ܡܪܝ ܕܢܚܐ ܐܡܝܪ ܗܘܐ ܥܕܬܢ ܐܘܡܬܢ ܝܢܐ ܪܘܚܢ ܦܓܪܢ. ܘܦܓܪܐ ܕܝܢ ܐܕܝܘܡ ܝܠܗ ܡܠܬܢ. ܪܘܚܐ ܕܝܢ ܝܠܗ ܥܕܬܢ. ܥܕܬܢ ܓܪܓ ܪܥܫܝ، ܥܕܬܢ ܓܪܓ ܗܘܝ ܣܢܕܢ̈ܐ ܩܐ ܐܘܡܬܐ، ܩܕ ܐܘܡܬܐ ܡܨܐ ܟܠܝܐ ܦܝܫܐ، ܘܣܒܒ ܐܢܝ ܥܕܬ̈ܐ ܕܝܢ ܩܐ ܕܐܗܐ ܐܘܡܬܐ ܝܢܐ. ܐܕܝܐ ܒܟܠ ܫܡܐ ܕܓܢܗ ܒܩܪܝܐ ܝܢܐ، ܐܝܢܐ ܩܐ ܕܐܗܐ ܐܘܡܬܐ ܝܢܐ. ܘܗܠ ܕܗܘ ܝܘܡܐ ܕܐܢܐ ܘܥܕܬܢ، ܓܒܢ، ܫܘܬܐܣܢ، ܟܠܢ ܐܝܕܐ ܕܐܚܘܢܘܝܘܬܐ ܠܐ ܝܗܒܚ ܡܘܝܕܠܐ ܠܐ ܙܐ. ܐܚܢܢ ܡܢ ܫܢܬܐ 1968 ܡܝܩܪܐ ܓܘܪܓ ܚܘܝܕܐ ܬܒܝܠܝܐ ܐܬܘܪܝܐ ܐܬܐ ܠܗ ܠܐܝܬܘܬܐ. ܡܢ ܕܗܝ ܥܕܢܐ ܬܘܚܡܢ ܠܗ، ܓܘܪܒ ܠܗ، ܓܪܘܒ ܠܗ ܩܐ ܒܪܝܬܐ ܕܚܕ ܪܫܢܘܬܐ. ܗܝܟ ܥܕܢܐ ܐܚܢܢ ܓܢܢ ܠܐ ܝܘܚ ܩܪܝܐ ܪܫܢܘܬܐ. ܐܡܝܪܚ ܗܘܚ ܡܨܥܝܐ ܩܐ ܒܪܝܬܐ ܕܪܫܢܘܬܐ. ܐܕܝܘܡ ܙܐ ܚܕܝܪܐ ܝܘܚ. ܐܕܝܘܡ ܙܐ ܪܒܐ ܡܢ ܓܒ̈ܐ ܐܝܬܢ ܩܕ ܬܦܩܝܬ̈ܐ ܕܐܝܬܢ ܛܠܝܒܐ ܝܢܐ ܡܢܝ ܩܕ ܡܐܟ ܢܛܪ ܪܙܐ ܕܚܘܝܕܐ ܬܒܝܠܝܐ ܐܬܘܪܝܐ ܓܡܥܬܐ ܗܘܝ ܠܢ. ܬܝܒܬܐ ܗܘܝ ܠܢ ܩܕ ܚܕ ܬܚܡܢܬܐ ܚܙܚ ܡܘ ܟܐ ܡܨܚ ܥܒܕܚ ܓܘ ܕܐܢܝ ܐܚܘܠܬ̈ܐ. ܡܠܬܢ ܡܢ ܥܝܪܩ ܦܪܩܐ ܝܠܗ ܡܝܩܪܐ ܓܘܪܓ. ܚܕܬܢ 1,200,000 ܐܠܦ̈ܐ ܓܢܝ̈ܐ ܐܝܬ ܗܘܐ ܠܢ، ܐܕܝܘܡ ܠܐ ܒܝܕܥܐ 200,000 ܐܠܦ̈ܐ ܓܢܝ̈ܐ ܕܗܘܝ ܠܢ ܝܢ ܠܐ. ܠܐ ܡܚܫܒܐ ܦܝܫܢܝ ܙܐ. ܐܗܐ ܐܒܕ ܠܐ ܚܙܝܬ ܠܗ ܩܐ ܕܝܢ. ܒܐܗܐ ܓܪܓ ܟܠ ܚܕ ܦܪܨܘܦܐ ܪܓܫ ܠܗ ܩܕ ܐܣܝܐ ܝܠܗ ܩܡ ܐܢ ܐܝ ܒܣܣܢ 200,000 ܐܠܦ̈ܐ ܓܢܝ̈ܐ ܦܝܫܝ ܬܡܐ ܩܕ ܐܝܬܘܬܢ ܦܝܫܢ ܬܪܨ. ܐܝܢܐ ܗܠܐ ܒܫܘܪ ܢܐ ܣܘܪ̈ܝܐ ܗܡܙܡܝ ܬܡܐ. ܟܠܢܐܝܬ ܡܝܩܪܐ ܝܘܢܬܢ ܡܢ ܬܘܟܘܢ ܒܛܥܢܐ ܝܘܢ، ܐܝܬ ܠܝ ܒܬ ܗܘܝܢ ܬܦܩܝܬ̈ܐ ܒܘܫ ܙܘܕܐ ܡܘܝܕܠܐ ܩܕ ܕܐܟܝ ܩܨܬܐ ܕܓܡܥܬܐ ܕܐܘܡܬܐ ܕܝܢ، ܡܫܘܦܐ ܕܥܒܪܐ ܓܘ ܡܕܢܚܐ ܡܨܝܐ ܗܘܝܢܝ ܓܘ ܥܠܘܠܢ̈ܐ ܓܘ refugee ܕܘܟܢ̈ܐ ܕܡܚܝܢܝ، ܐܬܝ ܓܘ ܐܬܪܐ ܕܐܝܪܢ، ܒܘܫ ܩܬܝ ܪܗܬ ܝܠܗ، ܒܘܫ secure ܝܠܗ، ܒܘܫ ܟܡܣܝ ܓܠܐ ܓܪܘܣܝ ܬܡܐ. ܐܢ ܚܕ ܥܕܢܐ ܙܐ ܒܝܬܐ ܩܕ ܡܢܕܪܫ ܓܪܓ ܕܝܪܝ ܐܙܠܝ ܥܠ ܐܬܪܐ ܕܓܢܝܗܝ، ܪܒܐ ܚܕܘܬܐ، ܟܡܣܝ ܕܝܪܝ ܥܠ ܥܝܪܩ ܝܢ ܥܠ ܣܘܪܝܐ، ܠܒܢܢ. ܐܬܪܝ ܡܘܚܒ̈ܐ، ܐܗܐ ܝܗܘܐ ܚܘܪܙܐ ܕܝܢ، ܩܡܬܐ ܟܠ ܡܫܘܚܬܐ ܫܝܢܐ ܩܐ ܡܝܩܪܐ ܝܘܢܬܢ. ܗܘܝܬܘܢ ܒܣܝܡ̈ܐ ܪܒܐ، ܫܘܚܠܦ ܫܝܢܐ، ܐܠܗܐ ܥܡܘܟܘܢ، ܒܣܝܡ̈ܐ ܩܐ ܝܪܝܬܘܟܘܢ ܩܕ ܥܒܕܝܬܘܢ ܩܐ ܒܢܝ̈ ܐܘܡܬܢ ܓܘ ܐܬܪܐ ܕܐܝܪܢ، ܡܘܚܒܐ ܩܝܘܡܐ ܕܐܬܘܪ̈ܝܐ ܓܘ ܐܝܪܢ، ܐܠܗܐ ܢܛܪ ܠܘܟ. ܗܘܝܬ ܒܣܝܡܐ. ܗܘܝܬ ܒܣܝܡܐ ܕܩܕ ܟܝܬܢ ܩܘܒܠܐ ܠܘܟ، ܐܬܐ ܠܘܟ ܒܝܢ ܥܡܝܢܝ. ܒܣܝܡܐ ܪܒܐ. ܒܣܝܡܐ. ܚܘܒ، ܝܘܢܬܢ، ܒܚܙܝܐ ܝܘܬ ܐܘܪ̈ܚܬܐ ܐܝܬܢ. ܐܝܢܐ ܐܚܢܢ ܠܐ ܝܘܚ ܒܫܒܩܐ ܩܕ، ܠܐ ܝܘܚ ܒܫܡܥܐ، ܠܐ ܒܝܕܥܐ ܐܝܟܐ problem ܐܝܟܐ ܝܠܗ. ܝܐ، ܗܝܟ، ܣܙܓܪܬܐ ܝܠܗ. Problem solution ܝܠܗ ܣܙܓܪܬܐ. ܐܬܪܝ ܡܘܚܒ̈ܐ، ܓܘ ܥܘܡܪ̈ܢܘܟܘܢ ܡܢ ܓܒܐ ܕܓܢܘܟܘܢ ܗܡܙܡܘܢ. ܕܐ ܡܝܩܪܐ ܝܘܢܬܢ ܬܘܢܝ ܠܗ، ܐܢ ܐܝܬ ܐܘܪܚܐ ܩܕ ܐܡܪܚ ܐܙܠܚ ܓܘ ܚܕ ܐܬܪܐ ܒܘܫ ܫܠܝܐ، ܪܐ ܬܡܐ ܚܝܚܢ، ܥܘܡܪܐ ܕܡܘܢܐ ܒܠ ܒܛܝܠܐ، ܚܙܐ ܠܘܟܘܢ ܟܡܐ ܫܦܝܪܐ ܝܗܘܐ، ܟܡܐ ܓܗ̈ܐ ܒܠ ܒܛܝܠܐ ܝܗܘܐ. ܕܘܟܬܐ ܐܝܬܢ، ܗܝܪܬܐ ܐܝܬܢ، ܚܫܬܐ ܐܝܬܢ، ܪܙܐ ܬܡܐ ܟܢܣ ܚܝܝܬܘܢ. ܥܠ ܕܐܗܐ ܩܨܬ ܓܪܓ ܒܘܫ ܙܘܕܐ ܗܡܙܡܚ ܡܢ ܐܪ̈ܚܐ ܐܚܪ̈ܢܐ، ܒܘܬ ܕܝܗ، ܗܡܙܡܚ ܒܘܬ ܕܝܗ، ܦܪܝܫܐܝܬ ܒܘܬ ܕܐܗܐ ܩܨܬ. ܐܢܐ ܡܢ ܬܘܟܘܢ ܒܛܥܢܐ ܩܕ ܚܘܪܙܐ ܚܙܐ ܠܘܟܘܢ، ܗܪ ܫܒܬܐ ܕܒܐܬܝܐ ܝܠܗ ܐܝܟܐ ܕܕܘܢܝܐ ܚܘܪܙܐ ܓܫܘܩܐ ܝܬܘܢ، ܠܐ ܡܢܫܝܬܘܢ، ܐܢ ܬܠܬܒܫܒܐ ܝܠܗ ܥܕܢܐ ܕܚܘܪܙܐ ܐܬܘܪܝܐ. ܓܝܬܢ ܗܘܝܬ ܒܣܝܡܬܐ. ܐܚܬܘܢ ܕܗܘܝܬܘܢ ܒܣܝܡ̈ܐ. ܚܕ ܬܪܝ ܗܪ ܒܘܬ fashion show ܕܝܚ، ܩܐ ܫܒܬܐ ܕܒܐܬܝܐ ܝܠܗ ܡܚܙܝܚ ܠܗ، ܩܕ ܚܙܚ ܡܘ ܬܡܐ ܥܒܝܕܐ ܝܘܚ، ܘܐܬܪܝ ܡܘܚܒ̈ܐ ܐܚܙܘܢ ܙܐ ܒܝܢ ܗܝܪܢܐ ܘܣܢܕܢܐ ܕܐܗܐ ܚܘܪܙܐ، ܩܕ ܡܨܚ ܣܥܬܢ ܒܘܫ ܙܘܕܐ ܡܙܝܕܚ ܠܗ ܫܘܦܐ ܕܓܢܗ، ܐܝܢܐ ܡܨܚ ܚܘܪܙܐ ܦܪܝܫܐ ܙܐ ܩܬܘܟܘܢ ܡܝܚܘܢ. ܓܝܬܢ ܩܘܒܠܬܐ ܝܠܗ، ܩܕ ܗܘܝ ܠܗ ܚܘܪܙܐ ܫܦܝܪܐ، ܓܘ ܕܐܬܝܕ ܒܐܬܝܐ ܝܠܗ ܩܬܘܟܘܢ ܟܠ ܕܘܡܢ ܡܕܚ ܠܗ. ܒܣܝܡܐ ܪܒܐ. ܗܘܝܬܘܢ ܪܒܐ ܒܣܝܡ̈ܐ. ܦܘܫܘܢ ܒܫܝܢܐ. آوازهای سرزمین من، Songs of My Homeland، به رهبری هانیبال جوزف. شما را به شنیدن آوازهای زیبای اقوام و ملل ایران دعوت می‌کنیم. به زبان‌ها و گویش‌های شیرازی، آشوری، قوچانی، ارمنی، کردی، عبری، گرگانی، آذری و پارسی. با اجرای ارکستر فیلارمونیک گیلگمش و گروه کر ایرانیان آمریکا. 24 سپتامبر، ساعت 7 شب، در Smullers Theater، واقع در دانشگاه پپرداین در شهر مالیبو. برای اطلاعات بیشتر و تهیهٔ بلیت به hannibal.com یا شرکت کتاب، Q Market و 08 ایرانیان مراجعه نمایید. آوازها.